ຮູ້ວ່າເຮົາເຮັດໄວ້ແຕ່ຊາດໃດ ພົບໃດ ຫຼືອະສົງໄຂໃດເສຍດ້ວຍຊ້ຳໄປ. ເປັນເລື່ອງອະຈິນໄຕຢູ່ເໝືອນກັນ. ຊິສະຫຼຸບເລີຍທີດຽວວ່າ ຜົນກຳຈາກຊາດນັ້ນຊາດນີ້ກໍສະຫຼຸບເລີຍບໍ່ໄດ້ເດ້. ແຕ່ການໃຫ້ຜົນຂອງກຳນີ້ ໃຫ້ທິດຖະເວທະນີຍະທຳ ໃຫ້ຕອນນີ້ເລີຍກໍໄດ້ ໃຫ້ພຸ່ງນີ້ກໍໄດ້ ມະຮືນນີ້ກໍໄດ້ ຫຼື 100 ປີໄປຂ້າງໜ້າ ຫຼືຊາດໜ້າ ຫຼືພົບໜ້າ ກັບໜ້າ ອະສົງໄຂໜ້າ ມີເບິດ. ສະນັ້ນ ຜູ້ໃດເຂົ້າໃຈວ່າຊິໃຊ້ກຳໃຫ້ເບິດສາກ່ອນ ຈັ່ງຊິເຂົ້ານິບພານດອກ ບໍ່ມີທາງ. ຫົນທາງທີ່ຜ່ານມາແລ້ວຍາວໄກເຫຼືອເກີນ. ສິ່ງທີ່ໄກທີ່ສຸດກໍຄືອະດີດນັ້ນແຫຼະ ແມ່ນບໍ່ລະ? ມັນຫາຕົ້ນກໍບໍ່ໄດ້ເດ້. ແຕ່ວ່າມີຜູ້ລະລຶກໄດ້ນີ້ ລະລຶກໄປເທົ່າໃດກໍຫາບໍ່ໄດ້ເດ້. ແຕ່ວ່າມັນກໍເກີດເລ່ຍລາດມາເລື້ອຍນັ້ນແຫຼະ. ຈັ່ງວ່າ ຫຼາຍອັນຫຼາຍຢ່າງທີ່ກ່ຽວກັບການໃຫ້ຜົນຂອງກຳ ເວົ້າພໍເປັນສັງເຂບໄວ້ນິດໆໜ້ອຍໆໜຶ່ງເດ້. ເຂົາເຈົ້າເວົ້າໃນໜັງສືພະໄຕປິດົກກໍດີ ຄືເລື່ອງຂອງວິທູດທະພະທີ່ໄປຂ້າລ້າງໂຄດສັກກະຍະລາດ ຫຼືກຸງກະບິລະພັດນັ້ນແຫຼະ. ເພາະວ່າມີຄວາມໂກດ ມີຄວາມແຄ້ນ ບໍ່ພໍໃຈທີ່ເຂົາຕົວະ ນີ້ແຫຼະ. ເລື່ອງລາວມັນກໍເກີດຂຶ້ນມາຈາກພະເຈົ້າປະເສນຢາກເປັນຍາດກັນກັບພະພຸດທະເຈົ້າ ກໍເລີຍສົ່ງຄົນໄປຂໍ ເອົາໄປຂໍອັນທີ່ກະສັດເໝືອນກັນນັ້ນແຫຼະ ແຕ່ວ່າເຂົາກໍຊິຕົວະ ເຂົາເອົາລູກທາດມາໃຫ້ ລູກທາດມາໃຫ້ ນັ້ນແຫຼະ ມາໄດ້ລູກທາດ ແຕ່ວ່າກໍເປັນລູກເຈົ້າຄືກັນນັ້ນແຫຼະ ທັງເປັນລູກທາດນະ. ຊື່ວ່າໃດລະ ລືມແລ້ວ ສູ່ພໍ່ເພິ່ນ ຊື່ວ່າໃດ ຈື່ໄດ້ບໍ່? ຊື່ວ່າໃດ ປຸກປິກ ພະເຈົ້າຫຍັງກໍ ເຈົ້າມະຫານາມະ ມະຫານາມະເນາະ ຕ້ອງຖາມລູກມັນ ມັນຈັ່ງຈື່ໄດ້ ມັນພໍ່ມັນ. ແຕ່ວ່າແມ່ນີ້ກໍເປັນຍິງທາດໃນວັງນັ້ນແຫຼະ ມະຫານາມະ ກໍໄດ້ນາງທາດມາເປັນເມຍ ກໍໄດ້ລູກຜູ້ໜຶ່ງ ນາງວາສະພະລາຊະກັນຍາ ເປັນຜູ້ຄົນງາມ ກໍມີເຊື້ອເຈົ້າຢູ່ຫັ້ນເນາະ ກໍງາມ. ແລ້ວເຂົາກໍເລີຍວາງແຜນກັນ ວາງແຜນກັນຊິຕົວະພະເຈົ້າປະເສນ ຊິໃຫ້ກະສັດເຕັມທີ່ກໍໃຫ້ບໍ່ໄດ້. ຄຳວ່າສັກກະຍະລາດນີ້ ແປວ່າຜູ້ຖືຕົວ ຖືຕົນ ຖືມານະ ຖືທິດຖິສູງເດ້. ຄຳວ່າສັກກະຍະມັນທຳມະດາ ຄືສັກກະຍະທິດຖິນີ້ນະ ແຕ່ວ່ານີ້ສັກກະຍະລາດເລີຍ ຮູ້ຈັກບໍ່ລະ? ສັກກະຍະທິດຖິຍັງວ່າຖືຕົນຖືຕົວຕາມຄວາມເຫັນເຈົ້າຂອງ ວ່າເຈົ້າຂອງບໍ່ແກ່ບໍ່ເຈັບບໍ່ຕາຍ ຫຼືຖືຕົນຖືໂຕນັ້ນແຫຼະ. ແຕ່ນີ້ສັກກະຍະລາດ ສະແດງວ່າຖືໃຫຍ່ກວ່າສັກກະຍະທິດຖິອີກ. ນັ້ນແຫຼະ ຕໍ່ມາພະເຈົ້າປະເສນກໍເອົາກັບນາງວາສະພະນັ້ນແຫຼະ ກໍໄດ້ລູກມາກໍເປັນວິທູດທະພະ ອາຍຸເຕີບໃຫຍ່ຂຶ້ນ ຈົນວ່າຮອດ 16 17 18 ໄປເລື້ອຍນັ້ນແຫຼະ. ກໍເລີຍມື້ໜຶ່ງກໍເລີຍຢາກໄປຢ້ຽມຕາ ຢາກໄປຢ້ຽມ ລົບເລົ້າແມ່ວ່າ ໂອ້ ຢາກໄປຢ້ຽມອັນຕະກູນທາງຕາ ທາງພໍ່ໃຫຍ່. ແມ່ກໍເຮັດຈັ່ງໃດໄດ້ເນາະ ລ້ຽງແລ້ວລ້ຽງອີກ ບໍ່ອາດສາມາດຊິລ້ຽງໄດ້ ກໍເລີຍຈັດໄປ ແຕ່ວ່າກໍສົ່ງຂ່າວໄປກ່ອນວ່າວິທູດທະພະຢາກໄປຢ້ຽມ ຢາກໄປຢ້ຽມຕາ ຢາກໄປຢ້ຽມ ຮຽກວ່າຍາດໆ ທາງກຸງກະບິລະພັດຫັ້ນນະ ທາງອັນສັກກະຍະລາດນັ້ນແຫຼະ. ເຂົາກໍວາງແຜນທີ່ ເພາະວ່າເຂົາກໍຮູ້ວ່າເປັນລູກທາດ ຈັ່ງຊັ້ນ ນັ້ນແຫຼະ ຄວາມຖືຕົນຖືໂຕຂອງຄົນຂະໜາດນັ້ນ. ພວກທີ່ເປັນກະສັດໂດຍເຊື້ອພະວົງດຽວກັນ ສົ່ງກັນໜີເບິດ ແລ້ວເອົາພວກຄົນໃຊ້ນຳກັນໄວ້ ແລ້ວກໍເຫຼືອແຕ່ວ່າ ເຫຼືອແຕ່ພະເຈົ້າຫຍັງກໍ ຜູ້ເປັນຕາ ລືມໄປເລີຍ ມະຫານາມະ ມະຫານາມະ ພະເຈົ້າມະຫານາມະຄອງລາດເດ້ຕອນນັ້ນ ຄອງລາດຢູ່. ຮອດມື້ນັດກັນກໍໄປນັ້ນແຫຼະ ແຕ່ວ່າເຂົາກໍວາງແຜນ ວາງແຜນ ຖາມຜູ້ນັ້ນຖາມຜູ້ນີ້ ມີແຕ່ວິທູດທະພະໄດ້ເປັນຜູ້ໄປໄຫວ້ເຂົາເດ້ ແຕ່ຜູ້ຊິໄຫວ້ຮັບຄືນຂອງວິທູດທະພະບໍ່ໄດ້ ບໍ່ມີຜູ້ໃດຮັບເລີຍ ເພາະເຂົາຮູ້ ເຂົາຝັງຢູ່ໃນໃຈນະ ວ່າຜູ້ນີ້ເປັນລູກທາດ ຊັ້ນແຫຼະ. ຫຼັງຈາກຢູ່ໄປສັກ 3 ມື້ ຢູ່ 3 ມື້ ເສັດສັບແລ້ວກໍເດີນທາງກັບ. ແຕ່ພໍດີນາຍທະຫານຜູ້ໜຶ່ງລືມອາວຸດໄວ້ຢູ່ໃນໂຮງລ້ຽງຫັ້ນແຫຼະ ລືມອາວຸດໄວ້. ທາງນີ້ກໍເດີນທາງໄປໄກແດ່ແລ້ວລະ. ບັດນີ້ພວກນາງທາດເໝືອນກັນ ຄົນໃຊ້ເໝືອນກັນ ກໍເລີຍເອົານ້ຳນົມງົວ ນົມແພະ ມາລ້າງອັນໝ່ອງວິທູທະພະນັ່ງ. ລູກອີຍິງພະຍອງເອີຍ ລູກອີນາງທາດເອີຍ ມຶງບໍ່ຮູ້ກຳພືດຂອງເຈົ້າຂອງເອງເນາະ ວ່າມຶງເປັນໃຜ ສະເອີ ຍິງພະຍອງ. ມຶງກໍລູກທາດຄືກັນກັບກູນີ້ແຫຼະ. ນີ້ ນາງຄົນທີ່ມາລ້າງນະ ຈົ່ມໄປນຳ ບົນໄປ. ພໍດີທະຫານຜູ້ລືມອາວຸດນັ້ນນະໄດ້ຍິນ ພໍແຕ່ໄດ້ຍິນແລ້ວ ໂອ້ ວິທູທະພະນີ້ເປັນລູກທາດຕົວະ. ເຖິງຊິເປັນລູກພະເຈົ້າມະຫານາມະ ເຂົາກໍບໍ່ຍອມຮັບນະ ຈັ່ງຊັ້ນແຫຼະ. ທີນີ້ຄວາມກໍເລີຍແຕກ ເຂົາກໍກະຊິບກະຊາບໃສ່ວິທູທະພະທີ່ ວ່າເຂົາວ່າເຈົ້ານັ້ນນະເປັນລູກທາດແບບນັ້ນແບບນີ້ ສືບສາວເລື່ອງກໍໄປເຖິງຫູພະເຈົ້າປະເສນ. ບັດພະເຈົ້າປະເສນກໍຍຶດຕຳແໜ່ງຄືນເດ້ ຈາກເປັນມະເຫສີ ມະເຫສີໃນລຳດັບທີ 8 ພຸ້ນລະ 7 8 ພຸ້ນລະ. ຖ້າຊິເວົ້າແລ້ວ ພວກນັ້ນໄປນິບພານແລ້ວຜູ້ໜຶ່ງ ອີກຜູ້ໜຶ່ງກໍຕາຍໄປແລ້ວ ກໍເລີຍເອົາລຳດັບທີ 7 ນັ້ນແຫຼະ. ຍຶດຍົດຖາບັນດາສັກ ແລ້ວກໍເອົາສະເພາະຂອງທີ່ເປັນຂ້າທາດໃຫ້ໃຊ້. ເກີດຄວາມເສຍໃຈຢ່າງໃຫຍ່. ພະເຈົ້າປະເສນກໍເສຍໃຈ ທາງນີ້ກໍເສຍໃຈເໝືອນກັນ ແທນທີ່ຊິເອົາລູກເຈົ້າຂອງອັນໜຶ່ງນະ. ແຕ່ວ່າກໍອອກໄປຫາພະພຸດທະເຈົ້າຢູ່ ພຸດທະເຈົ້າກໍເລີຍໃຫ້ຄວາມປອບໃຈ ບອກວ່າ ສັກກະຍະລາດບໍ່ໜ້າຊິທຳເຊັ່ນນັ້ນເລີຍນະ. ກໍຖືວ່າຜິດຢູ່ ເພິ່ນກໍວ່າຜິດຢູ່. ແຕ່ເພິ່ນກໍປອບໃຈ ເພິ່ນກໍເລີຍຖາມມະຫາບໍພິດ ຂຶ້ນຊື່ວ່າຕະກູນຂອງບິດາ ແລະ ຫຼື ຕະກູນຂອງມານດາ ອະໄລໃຫ້ຄວາມສຳຄັນຍິ່ງກວ່າກັນ? ກໍຕະກູນຂອງບິດາ. ແລ້ວມະຫາບໍພິດເຄີຍໄດ້ຍິນບໍ່ວ່າ ກະສັດເມືອງນັ້ນເມືອງນີ້ ເອົາພວກກິນນະລີ ຫຼື ນາງກິນນອນມາເປັນມະເຫສີໝັ້ງ? ເຄີຍໄດ້ຍິນ. ແລະ ຕົວມະຫາບໍພິດເອງ ພະນາງມາລິການີ້ເປັນໃຜ? ກໍເປັນຍິງຊາວບ້ານ ກໍນັ້ນໄງ. ກໍໄດ້ໃຫ້ຄວາມສຳຄັນກັບຍິງຊາວບ້ານ? ກໍບໍ່. ຄວາມສຳຄັນກໍຢູ່ຕະກູນຂອງບິດາ ຄືຕົວຜູ້ຂ້າເອງ. ຖ້າຢ່າງນັ້ນ ມະຫາບໍພິດກໍສົມຄວນຊິພິຈາລະນາ ເຮັດຈັ່ງໃດກໍຊ່າງ ແມ້ນັ້ນວິທູທະພະກໍເປັນບຸດຂອງທ່ານ. ກໍເລີຍຄິດໄດ້ ຈະເປັນລູກຂອງທ່ານເອງ. ແມ່ນຍິງນັ້ນຊິກໍ່ເກີດຈາກກຳເນີດໃດກໍຊ່າງ ຄືເກີດຈາກນາງທາດ ຫຼື ຊິເກີດຈາກກະສັດກະຊ່າງ ຖ້າເຂົາເປັນຄົນເລວ ນັ້ນຂຶ້ນຊື່ວ່າຊົ່ວ ນັ້ນຂຶ້ນຊື່ວ່າລັງແກຂົ່ມເຫງຜູ້ອື່ນ ແຕ່ນີ້ເຂົາເປັນຄົນດີ ກໍເລີຍຄິດໄດ້ ກໍເລີຍມາຄືນຍົດຖາບັນດາສັກໃຫ້ຄືເກົ່າ. ກໍຄືນຕຳແໜ່ງເສນາບໍດີໃຫ້ກັບວິທູທະພະຄືເກົ່ານັ້ນແຫຼະ. ທາງແມ່ກໍຍົກຂຶ້ນມາເປັນມະເຫສີເໝືອນເດີມ ຈັ່ງຊັ້ນ. ແຕ່ວ່າຄວາມເຈັບໃຈຂອງວິທູທະພະ ມັນບໍ່ລືມເດ້ ມັນຝັງໄວ້ ຝັງໄວ້ ເຈັບໃຈ ປະກອບກັນກັບການວາງແຜນຂອງທີຄະກາລະຍະນະ ຜູ້ເປັນຫຼານຂອງພັນທຸລະເສນາບໍດີ ວ່າຍ້ອນກ່າວຂຶ້ນໄປຂອງພັນທຸລະເສນາບໍດີ ແລ້ວກໍຍ້ອນຄືນຫຼັງໄປອີກ. ໃນລະຫວ່າງພັນທຸລະເສນາບໍດີນີ້ ພະເຈົ້າປະເສນນີ້ ສະໄໝເປັນລາຊະກຸມານຢູ່ ຕະຫຼອດທັງພັນທຸລະເສນາບໍດີກໍເຄີຍໄປຮຽນໃນສຳນັກກະຕັກກະສິລາ ຈັກວ່າລະ ກະຕັກກະສິລາເດ້ ແຕ່ຊິມີຄືກັນ ຊັ້ນລະ ເຄີຍເປັນໝູ່ກັນ ເຄີຍໄປຮຽນຈາກສຳນັກດຽວກັນ ຮຽນອາວຸດ ຮຽນໜັງສື ຮຽນຫຼາຍໆຢ່າງນັ້ນແຫຼະ ເປັນໝູ່ກັນມາກ່ອນເບິດນັ້ນແຫຼະ. ນັ້ນແຫຼະ ພໍກັບມາ ສ່ວນພັນທຸລະເສນາບໍດີນີ້ ລາວກໍເປັນລູກກະສັດເດ້ ໄປທົດສອບ ທົດລອງອາວຸດກັນຢູ່ເມືອງລິດສະວີ ເປັນກະສັດເມືອງລິດສະວີເນາະ ປະມານນັ້ນແຫຼະ ຖ້າຈຳບໍ່ຜິດເດ້. ນັ້ນແຫຼະ ທົດສອບອາວຸດວ່າຜູ້ໃດຊິເປັນກະສັດໄດ້ ຜູ້ໃດຊິເກັ່ງກາດ ແລ້ວຊິເລືອກກະສັດນັ້ນແຫຼະ. ທີນີ້ເຂົາກໍເລີຍກັ່ນແກ້ງ ຕາມທຳມະດາແລ້ວ ພັນທຸລະເສນາບໍດີນີ້ ການຍິງທະນູ ສາມາດຍິງດອກດຽວທະລຸຄົນໄດ້ເຖິງ 500 ນີ້ກໍຊະນະ. ຕໍ່ມາການຟັນດາບຕ່າງໆ ແຕ່ວ່າເຂົາກໍແກ້ງເພິ່ນ ເຂົາເອົາເຫຼັກໄປສອດໄວ້ໃນມັດໄມ້ໄຜ່ນະ ຟັນທີດຽວບໍ່ໃຫ້ມີສຽງເລີຍນະ ແຕ່ວ່ານີ້ມັນມີສຽງກລິກນະ. ຕອນຂະນະທີ່ກະໂດດຂຶ້ນຟັນໄມ້ໄຜ່ທີ່ເຂົາຜູກໄວ້ເປັນສິບໆລຳພຸ້ນເດ້ ບັກໃຫຍ່ພຸ້ນເດ້ ແຕ່ເຂົາເອົາເຫຼັກສອດໄວ້ຕົງກາງໄວ້ ແລ້ວກະໃນການທ້າຊິງກັນນັ້ນລະ ຄືຜູ້ໃດສາມາດຟັນມັດໄມ້ໄຜ່ນີ້ຂາດໄດ້ໂດຍບໍ່ຕ້ອງມີສຽງ ຜູ້ນັ້ນກໍຊິໄດ້ຄອງລາດຫັ້ນນະ. ແຕ່ຜູ້ອື່ນກໍຟັນບໍ່ຂາດດອກ ໃນກະສັດຫຼາຍໆ 500 ລູກໃນພີ່ນ້ອງກັນ ໃນລູກຄົນລະແມ່ນັ້ນແຫຼະ ຟັນບໍ່ຂາດດອກ. ແຕ່ວ່າພັນທຸລະເສນາບໍດີນີ້ຟັນຂາດຢູ່ຜູ້ດຽວ ແຕ່ວ່າມີສຽງປິກ ໝາຍເຖິງວ່າມັນກະທົບເຫຼັກ ແຕ່ວ່າກະຂາດຫັ້ນນະ. ທີນີ້ກະຫູກະດີຢູ່ແລ້ວ ກໍແວ່ວເຂົ້າໄປ ຂຶ້ນຊື່ວ່າແມ່ນເຮົາຊິເປັນກະສັດ ກໍບໍ່ມີຜູ້ໃດມາຊື່ສັດກັບເຮົາດອກ. ຂະໜາດເຂົາເອົາເຫຼັກຊ່ອນໄວ້ໂຕນີ້ ກໍຍັງບໍ່ມີຜູ້ໃດຕັກເຕືອນເຮົາ. ຖ້າມີຄົນຕັກເຕືອນເຮົາ ເຮົາຊິລົງນ້ຳໜັກຍິ່ງກວ່ານີ້ ແມ້ແຕ່ເຫຼັກກໍຂາດໂດຍບໍ່ຕ້ອງມີສຽງ. ແລ້ວເກີດຄວາມນ້ອຍໃຈ ຢາກວ່າ ໃຜຢາກເປັນ ເປັນເລີຍ ເອົາເລີຍນະ. ລາວກໍເລີຍໜີອອກມາ ມາຫາໝູ່ ໝູ່ກໍຄືພະເຈົ້າປະເສນນັ້ນແຫຼະ. ປະເສນລາຊະກຸມານຢູ່ຕະກີ້ ຊື່ວ່າພະເຈົ້າເຊດ ເຈົ້າເຊດ ເຈົ້າເຊດລາຊະກຸມານ ເສດຖາລາຊະກຸມານ ມາຢູ່ນຳກັນ. ພໍດີພະເຈົ້າໂກສົນຕາຍ ພະເຈົ້າປະເສນກໍຂຶ້ນເລີຍ ກໍເປັນກະສັດເລີຍ. ຄັບ ພໍດີກໍເອົາວິທູທະພະນີ້ເປັນເສນາບໍດີ ເພາະວ່າຮູ້ຝີມືກັນ ແລ້ວກໍຮູ້ຝີມືກັນ ຢູ່ມາເລື້ອຍ. ເພິ່ນເອົາເມຍເພິ່ນມານຳເດ້ ເມຍຂອງພັນທຸລະເສນາບໍດີກໍຊື່ວ່າມາລິກາເໝືອນກັນ ຊື່ວ່າມາລິກາ. ເມຍພະເຈົ້າປະເສນກໍຊື່ວ່າມາລິກາເໝືອນກັນ. ມີສອງສາມມາລິກາເລີຍຢູ່ໃນເມືອງນັ້ນ ທຳມະດາ. ຕໍ່ມາເພິ່ນກໍຢາກໄດ້ລູກ ໝາຍເຖິງພັນທຸລະເສນາບໍດີຢາກໄດ້ລູກ. ຢູ່ຈົນອາຍຸຮອດ 30-40 ປີແລ້ວກໍບໍ່ໄດ້ລູກ ເລີຍບອກໃຫ້ເມຍນັ້ນກັບຄືນບ້ານສາກ່ອນ. ຢາກໄດ້ລູກ ຢາກໄດ້ລູກສືບຕະກຸນ. ແຕ່ວ່າກ່ອນຊິກັບນະ ໃຫ້ເທີນັ້ນໄປລາພະພຸດທະເຈົ້າກ່ອນເດີ ແລ້ວກໍຄອຍຟັງລະຫັດໃຫ້ດີວ່າພະພຸດທະເຈົ້າຊິສັ່ງສອນແບບໃດ ຊິເວົ້າແບບໃດ ຈັ່ງຄ່ອຍຕັດສິນໃຈອີກທີໜຶ່ງ. ນາງມາລິກາກໍໄປລາພຸດທະເຈົ້າກັບສະໜົມບໍລິວານ ກໍເຖິງວ່າພຸດທະເຈົ້າກໍເລີຍວ່າ ມາລິກາ ເທີຈົ່ງຢູ່ທີ່ນີ້ແຫຼະ ໄມ່ຕ້ອງກັບບ້ານຫຼອກ. ເລີຍດີໃຈ ເລີຍກັບຄືນມາ ກໍເລີຍທ້ອງ ອອກລູກ 16 ເທື່ອ ມີລູກ 32 ຄົນ ລູກແຝດ ຮຽກວ່າລາວ. ໂອ້ ສະແດງວ່າເພິ່ນນີ້ຄ້ຽວກວ່າໝູ່ຢູ່ ເພາະວ່າລູກຫຼາຍ. ຄ້ຽວຕົວະ ລູກ 32 ຄົນນະເນາະ. ໄດ້ລູກ 32 ຄົນ ແຕ່ວ່າອອກມາເປັນແຝດ ອອກທີລະຄູ່ ລະຄູ່ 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 ຫົວປີທ້າຍປີ ຫົວປີທ້າຍປີ. ສຸດທ້າຍກໍໄດ້ລູກ 32 ຄົນ. ລູກກໍເຕີບໃຫຍ່ຂຶ້ນມານັ້ນແຫຼະ ໃຫຍ່ຂຶ້ນມາເກັ່ງເບິດໃນການລົບການສູ້. ພໍ່ເພິ່ນສອນ ພໍ່ກໍລະດັບອາຈານຢູ່ແລ້ວ ພັນທຸລະເສນາບໍດີເນາະ ເປັນລະດັບອາຈານຢູ່ແລ້ວ. ດ້ວຍຄວາມຝີມືເກັ່ງກາດ ດ້ວຍການໄປລົບທາງໃດກໍຊ່າງ ຊະນະເບິດ ຫາຕີເອົາເມືອງນັ້ນເມືອງນີ້ໄປຮອດເມືອງຂຶ້ນ ແມ້ກະທັ່ງກຸງກະບິລະພັດກໍຕີເປັນເມືອງຂຶ້ນໄດ້ ເມືອງຂອງພຸດທະເຈົ້າກໍດີ ຕີກ່ອນນັ້ນ ຢາກບໍ່ລະ? ຈັ່ງຊັ້ນ ກໍເລີຍເກີດກາຍເປັນແຄວ້ນໂກສົນນີ້ເປັນແຄວ້ນໃຫຍ່ເດ້. ແຕ່ກໍບໍ່ຕີດອກເມືອງຂອງພະເຈົ້າພິມພິສານ ເພາະວ່າແລກເອື້ອຍແລກນ້ອງກັນ. ເບິ່ງເລື່ອງຄວາມເຂົາເຈົ້າສຳພັນທະໄມຕີກັນ ເອື້ອຍຂອງພະເຈົ້າປະເສນໄປເປັນເມຍຂອງພະເຈົ້າພິມພິສານ ເອື້ອຍຂອງພະເຈົ້າພິມພິສານມາເປັນເມຍຂອງພະເຈົ້າປະເສນ ໃນເລື່ອງນັ້ນນະ. ນາງອຸມພະພິຣີ ອຸມພະພິຣີ ແລ້ວກໍມານາງປະທຸມມະວະດີ ນັ້ນແຫຼະ ເອົາທັງເອື້ອຍທັງນ້ອງເດ້. ຈັ່ງຊັ້ນແຫຼະ ນີ້ຄືທີ່ມາ ບາດນີ້ ເພາະວ່າພັນທຸລະເສນາບໍດີນີ້ລົບເກັ່ງ ສາມາດຍິງທະນູລູກດຽວ ດຸດດັ່ງສຽງຟ້າຟາດ ຟ້າຮ້ອງ ຟ້າສະເທືອນ ສຽງດັງວຶດນີ້ ໝາຍເຖິງວ່າພວກນັ້ນໄດ້ເສຍຊີວິດແລ້ວ ທະລຸຫົວໃຈໄດ້ເຖິງ 500 ຄົນນັ້ນແຫຼະ. ແຕ່ເວົ້າຍ້ອນຫຼັງອອກໄປຄືຕອນທີ່ນາງມາລິການີ້ ນາງມາລິກາທ້ອງ ແພ້ທ້ອງ. ການແພ້ທ້ອງຂອງນາງມາລິການີ້ບໍ່ຄືໝູ່ ຢາກໄປອາບນ້ຳສະທີ່ເຂົາຫວງຫ້າມຢູ່ເມືອງລິສະວີ ກຸງລິສະວີຫັ້ນນະ. ບໍ່ນ້ຳສັກສິດຕາມທີ່ເຂົາເຊື່ອເນາະ ຊິມີຕາຂ່າຍ ຊິມີທະຫານເຝົ້າຍາມຢ່າງໃຫຍ່. ແຕ່ວ່າບໍ່ເປັນບັນຫາສຳລັບພັນທຸລະເສນາບໍດີ ຖ້ານ້ອງຍິງຕ້ອງການເຊັ່ນນັ້ນ ຂຶ້ນມາ ກໍອຸ້ມກັນຂຶ້ນມາ ປຶບ ພາເມຍໄປແກ້ການແພ້ທ້ອງ ຄືໄປອາບນ້ຳສັກສິດນະ ຊຶ່ງມີທະຫານເຝົ້າເຕັມຢູ່ ບໍ່ໄດ້ໜ້ອຍເດ້ ແຕ່ວ່າບໍ່ໄດ້ຄະນາມືຂອງພັນທຸລະເສນາບໍດີ ນາທີດຽວຮຽບຮ້ອຍເບິດ ຂ້າເຂົານັ້ນແຫຼະ ແລ້ວກໍແຫວກ ເຂົາຕາຂ່າຍນີ້ ເຂົາເປັນຕາຂ່າຍເຫຼັກເດ້ ຕາຂ່າຍທີ່ເຂົາເຮັດສານນັ້ນນະ ດາບດຽວຕັດບໍ່ໄດ້ມີສຽງ ນ້ອງຍິງຈົ່ງເຊີນເລ່ນຕາມສະບາຍເຖີດ ເລ່ນນ້ຳນັ້ນຈົນພໍໃຈແລ້ວ ຫຼັງຈາກພໍໃຈ ກະສັດທັງຫຼາຍ 500 ໃນນ້ອງນຸ່ງເພິ່ນເອງນັ້ນແຫຼະ ພວກນ້ອງເພິ່ນນັ້ນແຫຼະ ພວກມັນຄົນລູກຄົນລະແມ່ເນາະ ໄດ້ຍິນຂ່າວວ່າມາແຫກກົດມົນທຽນຫວ່ານຫຍັງຂອງເຂົານັ້ນແຫຼະ ກໍເລີຍວ່າ ສ່ວນໝູ່ອີກຜູ້ໜຶ່ງຊຶ່ງເປັນຜູ້ຝຶກອາວຸດແຕ່ຕາບອດເດ້ ຮູ້ຈັກຢູ່ ຮູ້ຈັກຝີເທົ້າມ້າ ຮູ້ຈັກຝີເທົ້າ ຮູ້ຈັກແມ້ກະທັ່ງກິ່ນກໍຮູ້ຈັກໄດ້ ແຕ່ວ່າຕາບອດ ຖືກວາງຢາຕາບອດເພິ່ນ ຕອນສະໄໝນັ້ນແຫຼະ ຕອນສະໄໝເຂົາເຈົ້າກຳລັງຊິງຕຳແໜ່ງຫຍັງກັນ ແຕ່ກໍຖືໃຫ້ເປັນອາຈານ ອາຈານຕາບອດ ຟັງສຽງມ້າປຶບ ນີ້ຄືມ້າຂອງພັນທຸລະເສນາບໍດີ ຮູ້ປັບທັນທີເລີຍ ໃຜກໍຕາມຢ່າຄິດຊິໄປສູ້ກັບພັນທຸລະເສນາບໍດີ ພັນທຸລະລາຊະກຸມານນີ້ແຫຼະ ແຕ່ວ່າເຮົາເວົ້າຊື່ງ່າຍຊື່ໆ ພັນທຸລະລາຊະກຸມານ ເປັນລູກຄົນໃຫຍ່ຂອງເມືອງນັ້ນ ເຂົາຫ້າມໄວ້ແລ້ວວ່າ ພວກເທີທັງຫຼາຍຢ່າຍິ່ງຜະຫຍອງ ຢ່າຕ້ອງການໄປຕໍ່ກອນກັບພັນທຸລະລາຊະກຸມານນີ້ເດັດຂາດ ພວກທ່ານຊິຕາຍໂດຍບໍ່ຮູ້ສຶກຕົວ ແຕ່ມັນຄົນຫຼາຍຕິ ໂອ້ຍ ຊິໄປຢ້ານມັນຫຍັງ ມັນເຮັດຜິດກົດຂອງມົນທຽນບານແບບນັ້ນແບບນີ້ ພວກເຮົາທັງຫຼາຍຕຽມລົດມາເຖິງ 500 ຄັນ ຕະຫຼອດທັງກຳລັງພົນຂຶ້ນໄລ່ຢຳ ທາງນີ້ກໍອຸ້ມເມຍຂຶ້ນ ອຸ້ມເມຍຂຶ້ນນັ່ງຫຼັງມ້າ ບໍ່ໄດ້ໃຫ້ຢູ່ທາງຫຼັງເດ້ ຢູ່ທາງໜ້າເດ້ ຢາກວ່າລະ ຢູ່ທາງໜ້າ ນັ່ງຫຼັງລົດມ້າ ແຕ່ວ່າໃຫ້ອຸ້ມຂຶ້ນລົດມ້າພີ້ເດ້ ຈັ່ງຊັ້ນລະ ແລ່ນໄປ ເຖິງໄລຍະໜຶ່ງ ມີສຽງໂຮ ໂຮ ໂຮ ເຮ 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 ໝາຍເຖິງວ່າສຽງໄລ່ ໄລ່ເພື່ອຊິໄປຂ້າພັນທຸລະລາຊະກຸມານ ຫຼື ພັນທຸລະເສນາບໍດີນີ້ແຫຼະ ເພິ່ນກໍບອກເມຍເພິ່ນ ນ້ອງຍິງ ຖ້າລົດມ້າທີ່ມັນຍັງແຕກແຖວ ຢ່າເພິ່ງພູດ ຖ້າມອງເຫັນວ່າເປັນຄົນດຽວ ນ້ອງຍິງຈົ່ງບອກເຮົາດ້ວຍ ເພາະແຕ່ວ່າຕອນນີ້ລົດມ້າທັງ 500 ກໍໃນຫ້າຂະບວນນັ້ນ ມອງແລ້ວເປັນແຖວດຽວກັນ ຖ້ານັ້ນເທີຈົ່ງຈັບເຊືອກມ້າເອົາໄວ້ ເພິ່ນກໍຈັບເຊືອກມ້າໄວ້ ຜູ້ນີ້ກໍກັບມາທາງຫຼັງ ທັງໆທີ່ອີກຜູ້ໜຶ່ງບອກວ່າ ຖ້າເຫັນລອຍລົດມ້າຫຼຸບລົງໄປ ລົງໄປໃນດິນ ໃຫ້ພວກເທີທັງຫຼາຍຈົ່ງລີບກັບມາຊະ ບໍ່ຊັ້ນພວກເທີຊິຕາຍຫັ້ນນະ ລັກສະນະນັ້ນ ເຂົາກໍເຫັນຢູ່ວ່າຮອຍລົດມ້ານັ້ນ ໝາຍເຖິງວ່າພັນທຸລະເສນາບໍດີນີ້ໂກງຄັນທະນູເດ້ ໂກງອຽດຂຶ້ນລົດ ຮອຍລໍ້ລົດມ້ານີ້ຈົນຈົມລົງໄປເລີຍນະ ຈົມລົງໄປເຄິ່ງລໍ້ ຕອນນັ້ນພໍໄດ້ຍິນສຽງດັງດຸດດັ່ງວ່າສາຍຟ້າຟາດ ເປັນສຽງຮ້ອງບຶ້ມໄປດຽວນັ້ນນະ ໝາຍເຖິງວ່າລູກທະນູໄດ້ທະລຸພວກເສື້ອເກາະພວກນັ້ນໄປແລ້ວເຖິງ 500 ນະ ເພິ່ນກໍຍິງວຶບໄປບາດດຽວນັ້ນແຫຼະ ຕາຍເບິດນັ້ນແຫຼະ ແຕ່ວ່າກໍນຳມາທັນ ແຕ່ວ່າບໍ່ທັນຮູ້ຈັກເດ້ວ່າເຈົ້າຂອງຕາຍ ເພາະເພິ່ນຈອດເບິ່ງຜົນງານ ເພິ່ນຈອດເບິ່ງຜົນງານ ນ້ອງຍິງຈົ່ງຢຸດລົດ ເມຍເພິ່ນກໍຢຸດລົດ ຢຸດລົດແລ້ວ ກຳລັງວ່າ ໃນທີ່ສຸດນີ້ເຫຼືອບອກວ່າ ພັນທຸລະລາຊະກຸມານວ່າມີຝີມືເກັ່ງກາດແບບນັ້ນແບບນີ້ ໃນສຸດທ້າຍແລ້ວ ພວກເຮົາກັບທ່ານຢູ່ໃນວົງລ້ອມຂອງພວກເຮົາແລ້ວ ເຮົາໄມ່ພູດກັບຄົນຕາຍ ແລ້ວຕາຍໄດ້ຍັງໄງ ວ່າຊັ້ນ ແກະເສື້ອເກາະອອກດູ ເພິ່ນວ່າ ແກະເສື້ອເກາະອອກດູ ພາກັນໂຫຍລົງຕຸ່ມຕ່ຳຕຸ່ມຕ່ຳຕາຍ ເພາະລູກທະນູຍິງທະລຸຫົວໃຈເບິດທັງ 500 ຄົນ ກະສັດເຫຼົ່ານັ້ນແຫຼະ ເປັນນຳມາສູ່ເພິ່ນ ນີ້ເປັນທີ່ມາອັນໜຶ່ງ ສຸດທ້າຍແລ້ວກໍພວກນັ້ນຕາຍເບິດແລ້ວ ຂ່າວຕ່າງໆກໍໄຫຼໄປ ພະຍາຍາມທີ່ຊິມາຂໍເອົາພັນທຸລະກັບໄປເປັນກະສັດໃຫ້ຢູ່ເດ້ ແຕ່ເພິ່ນບໍ່ເອົາ ເພິ່ນບໍ່ເປັນ ເພາະວ່າເພິ່ນໄປເປັນກໍບໍ່ມີຄົນທີ່ມີຄວາມຈົງຮັກພັກດີກັບເພິ່ນ ຂະໜາດຊ້ອນເຫຼັກໄວ້ໃນມັດໄມ້ໄຜ່ ກໍຍັງບໍ່ອາດສາມາດບອກເພິ່ນໄດ້ ເພິ່ນບໍ່ເອົາເລີຍ ຄົນບໍ່ມີຄວາມຊື່ສັດ ເພິ່ນກໍເລີຍຢູ່ນຳກັບພະເຈົ້າພະເສນ ພະເຈົ້າພະເສນກໍໃຫ້ເປັນເສນາບໍດີໃຫຍ່ ຄຸມກອງທະຫານທັງເບິດ ລົບເກັ່ງ ໄປລົບທາງໃດນີ້ ຄຳວ່າແພ້ບໍ່ເຄີຍມີ ແຕ່ວ່າຄວາມອິດສາມັນກໍມີຢູ່ແລ້ວ ແມ່ນບໍ່ລະ? ຟ້ອງ ພະເຈົ້າເປເສນຟ້ອງແລ້ວຟ້ອງອີກ ຟ້ອງເປັນພັນໆຖ້ຽວພຸ້ນເດ້ ດູເຂົ້າ ໂອ້ ດູເຂົ້າ ປະກອບກັບການສ້າງສະຖານະການໃຫ້ເກີດຄວາມເຊື່ອຖືເດ້ ກໍເລີຍເຊື່ອເຂົາຕິບາດນີ້ ເຊື່ອເຂົາ ເຊື່ອພວກເລວໆນັ້ນແຫຼະ ເຊື່ອ ກໍເລີຍຫາວິທີກຳຈັດ ແຕ່ວ່າລູກກໍເກັ່ງແລ້ວເດ້ ລູກກໍໃຫຍ່ແລ້ວ ລູກເປັນເບິດແລ້ວ 16 17 ເປັນເບິດແລ້ວ ລູກ 32 ຄົນ ລູກເກັ່ງ ການຟ້ອງ ຟ້ອງເປັນພັນໆຖ້ຽວເດ້ ຈັ່ງຄ່ອຍໆຕາມເຂົາ ປະກອບກັນກັບພວກອິດສາ ສ້າງສະຖານະການໃສ່ເພິ່ນນະ ຈັ່ງຊັ້ນ ສຸດທ້າຍແລ້ວກໍເລີຍຫາວິທີວ່າໂກຫົກຕົວະໃຫ້ໄປປາບໂຈນກະບົດຢູ່ຊາຍແດນອັນໄກ ທີແລກກໍຄືແຜນລວງນັ້ນເອງ ກໍເລີຍໃຫ້ນາຍຂະມັງທະນູຫຼາຍໆຄົນໄປດັກຂ້າ ໄປດັກຂ້າພັນທຸລະເສນາບໍດີ ຕະຫຼອດທັງລູກຊາຍ 32 ຄົນ ແຕ່ໃນຂະນະນັ້ນ ທີຄະກະລະຍະນະ ອັນເປັນຫຼານ ຫຼານຂອງພັນທຸລະເສນາບໍດີກໍຍັງຢູ່ ບໍ່ຕາຍ ບໍ່ໄດ້ໄປ ບໍ່ໄດ້ໄປຂະບວນນຳໝູ່ ເຫຼືອໄວ້ຮັບໃຊ້ຢູ່ໃນພີ້ ເປັນອາລັກຂາຂອງພະເຈົ້າປະເສນຢູ່ ນັ້ນແຫຼະ ໃນມື້ນັ້ນ ມື້ກ່ອນທີ່ພັນທຸລະຊິຕາຍ ຕະຫຼອດທັງລູກ 32 ຄົນ ນາງມາລິກາກະນິມົນພະສາລີບຸດ ຕະຫຼອດທັງບໍລິວານ ແລະ ລູກສິດຂອງພະສາລີບຸດມາ 500 ມາ ຮຽກວ່າມາທຳບຸນ ມາທຳບຸນຢູ່ເຮືອນເພິ່ນ ມາທຳບຸນບ້ານເພິ່ນເອງ ນິມົນມາສັນໃນບ້ານ ແລະ ມີ ໃນຂະນະທີ່ຖວາຍອາຫານອັງຄາດ ຫຼື ຖວາຍອາຫານເປີດຈົນສຸດແລ້ວ ກໍຊິມາຖວາຍອາຫານຊ້ຳ ຮຽກວ່າອາດຈະເປັນຂອງຫວານກໍໄດ້ ໃຫ້ແກ່ພະສາລີບຸດ ມີຍິງຄົນໜຶ່ງອັນເປັນຄົນຮັບໃຊ້ບໍລິວານເພິ່ນເອງ ຖືຖ້ວຍກະເບື້ອງໄປ ກໍເລີຍໄປເຮັດຕຳກັບຂອບປະຕູ ຖ້ວຍກະເບື້ອງເລີຍຕົກແຕກປົວະບາດໜຶ່ງ. ກ່ອນໜ້ານັ້ນ ມີທະຫານມາເລວຜູ້ໜຶ່ງມາຂຽນຈົດໝາຍ ຍື່ນໃຫ້ນາງມາລິກາອ່ານແລ້ວວ່າ ພັນທຸລະເສນາບໍດີ ຕະຫຼອດທັງບຸດຂອງທ່ານ ໂດນພະເຈົ້າປະເສນສັງຫານໝົດແລ້ວ ຄືຕາຍເບິດແລ້ວ. ແຕ່ເພິ່ນກໍມ້ວນໆໆເກັບໄວ້ ເພິ່ນກໍເໜັບໄວ້ໃນພົກສິ້ນເພິ່ນເກົ່າ ເພິ່ນບໍ່ໄດ້ຕົກໃຈເດ້ ເພິ່ນບໍ່ຕົກໃຈເລີຍ. ແຕ່ວ່າໃນຂະນະດຽວກັນກັບນາງທາດຜູ້ໜຶ່ງ ບໍລິວານເພິ່ນເອງໄປເຮັດຈານກະເບື້ອງຊົນຂອບປະຕູຕົກແຕກປົວະໜຶ່ງ. ພະສາລີບຸດກໍເລີຍວ່າ ດູກ່ອນນ້ອງຍິງ ແຕ່ທຳມະດາພາຊະນະອັນໃດອັນໜຶ່ງ ເມື່ອມີຄວາມກະທົບກະທັ່ງກໍຕ້ອງຕົກແຕກເປັນທຳມະດາ ເທີຈົ່ງຢ່າເສຍໃຈເລີຍ. ນາງມາລິກາບອກວ່າ ປະສາພຽງແຄ່ຈານກະເບື້ອງອັນດຽວ ຂ້າພະເຈົ້າຈະເສຍໄດ້ໄລ ບຸດແລະສາມີຂອງຂ້າພະເຈົ້າເອງໄດ້ຖືກຂ້າໄປແລ້ວ ຂ້າພະເຈົ້າຍັງໄມ່ໄດ້ຫວັ່ນໄຫວອະໄລເລີຍນະ. ໂອ້ ໃຈເພິ່ນນິ່ງຂະໜາດເດ້. ຕາມທຳມະດາ ຜົວກັບລູກຖືກຂ້າ ມັນຊິຮ້ອນເດ້ຄົນເນາະ. ແຕ່ວ່ານີ້ເພິ່ນໄດ້ອົບຮົມມາດີແລ້ວ ຈາກພະພຸດທະເຈົ້າ ຈາກພະສາລີບຸດ ຈາກຫຼາຍໆອົງນັ້ນແຫຼະ ເພິ່ນກໍເລີຍນິ່ງ. ເພິ່ນເຂົ້າໃຈດີແລ້ວວ່າສິ່ງໃດເກີດສິ່ງນັ້ນຕ້ອງດັບ ບໍ່ດັບແບບໜຶ່ງກໍຕ້ອງດັບແບບໜຶ່ງ. ຄົນເຮົາເກີດມາຕາຍຢູ່ແລ້ວ ແຕ່ຊິຕາຍໂດຍວິທີໃດກໍຄືຕາຍເໝືອນກັນ. ເພິ່ນທຳໃຈຮອງຮັບໄວ້ແລ້ວ. ນັ້ນແຫຼະ ພະນາງມາລິກາ ລູກສະໃພ້ກໍບໍ່ຕົກໃຈເໝືອນກັນເດ້ ລູກສະໃພ້ເພິ່ນກໍ 32 ຄືກັນເດ້. ແຕ່ເພິ່ນກໍເຕືອນລູກສະໃພ້ເພິ່ນເອງວ່າ ລູກໆທັງຫຼາຍ ສາມີຂອງພວກເທີໄດ້ຕາຍແລ້ວນະ ທ່ານກໍທຳໃຈເໝືອນກັນ. ພວກເທີທັງຫຼາຍ ຈົ່ງຍັງອະນິດຈະອະນັດຕະສັນຍາໃຫ້ເກີດຂຶ້ນເຖີດ ຢ່າເສຍໃຈໄປເລີຍນະ. ຄົນເຮົາບໍ່ຈາກກັນເປັນກໍຕ້ອງຈາກກັນ ບໍ່ຈາກກັນກໍຕ້ອງຈາກກັນຕາຍຢູ່ແລ້ວ. ເຖິງຊິຕາຍໂດຍວິທີໃດກໍຊ່າງເຖີດ ໂທດນັ້ນ ກຳອັນນັ້ນເປັນເລື່ອງຂອງແຫ່ງວັດຕະສົງສານ. ໂຍນໃຫ້ໄປ ໂຍນໄປຂອງເລື່ອງຂອງວັດຕະສົງສານນັ້ນແຫຼະ. ທີນີ້ ທີຄະກະລະຍະນະ ອັນເປັນຫຼານຂອງພັນທຸລະເສນາບໍດີ ເກີດຄວາມແຄ້ນຂຶ້ນມາເດ້. ຄືຫາໂອກາດເລື້ອຍໆ ໃນການທີ່ສັງຫານລອບປົງພະຊົນຂອງພະເຈົ້າປະເສນຢູ່ຕະຫຼອດ ແຕ່ວ່າບໍ່ສາມາດທຳໄດ້. ແຕ່ວ່າກໍເປັນໝູ່ດຽວກັນກັບວິທູດຖະພະ ກໍພະຍາຍາມຊິເກ້ຍກ່ອມໃຫ້ວິທູດຖະພະນັ້ນຂ້າພໍ່ນັ້ນແຫຼະ ຄືສັງຫານເພື່ອແຍ່ງຊິງລາຊະບັນລັງ. ພະຍາຍາມແລ້ວພະຍາຍາມອີກກໍບໍ່ອາດເປັນຜົນສຳເລັດ. ຈັ່ງວ່ານີ້ເວົ້າຍ້ອນຂຶ້ນມາວ່າ ເວົ້າຍ້ອນຂຶ້ນມາ ເລື່ອງວິທູດຖະພະກໍຮູ້ເລື່ອງແລ້ວວ່າ ວ່າເຈົ້າຂອງບໍ່ໄດ້ແມ່ນລູກກະສັດ ແຕ່ວ່າກໍເປັນລູກກະສັດເໝືອນກັນນັ້ນແຫຼະ ເປັນລູກຂອງພະເຈົ້າມະຫານາມະ. ພະເຈົ້າມະຫານາມະເປັນຕາ ເປັນຄຸນຕາ. ສ່ວນແມ່ນັ້ນນະ ກໍເປັນນາງວາສະພະລາຊະກັນຍາຢູ່ ແຕ່ວ່າເປັນອັນເກີດຈາກນາງທາດ. ແຕ່ວ່າເຂົາດູຖູກຢຽດຫຍາມ ເລີຍຜູກແຄ້ນ ຜູກອາຄາດໄວ້ວ່າລະ. ມີມາມື້ໜຶ່ງ ຕົກລົງກັນໄດ້ ວິທູຕະພະຕົກລົງກັນໄດ້ກັບທີຄະກະລາຍະນະ ວາງແຜນກັນຊິລອບປົງພະຊົນ. ແຕ່ຜູ້ຊິລອບນີ້ ໝາຍເຖິງວ່າທີຄະກະລາຍະນະຊິເປັນຜູ້ມືສັງຫານ ເພື່ອຊິເອົາເຄື່ອງກຸກຸດທະພັນ ກຸກຸດທະພັນ ເປັນເຄື່ອງຊົງຂອງກະສັດ. ຜູ້ໃດໄດ້ຊົງກະສັດນີ້ ຖືວ່າຕົວເອງເປັນກະສັດທັນທີນະ. ມື້ນັ້ນເປັນມື້ພະເຈົ້າພະເສນຊິຕາຍ. ແຕ່ວ່າກ່ອນນັ້ນກໍເລີຍເຂົ້າໄປຫາພະພຸດທະເຈົ້າ. ເມື່ອເຂົ້າໄປຫາພະພຸດທະເຈົ້າແລ້ວກໍຄຸຍກັນເລື່ອງນັ້ນເລື່ອງນີ້ໄປເລື້ອຍ. ມະຫາບໍພິດ ຕໍ່ໄປໃນການຂ້າງໜ້າ ມະຫາບໍພິດຈະໄດ້ເປັນຜູ້ຊົງສືບສາສະໜາ. ສິ່ງອັນໃດທີ່ເຮົາຕະຖາຄົດໄດ້ສະແດງເອົາໄວ້ ເທີຈົ່ງນຳໄປສະແດງເຖີດ ເພາະຊາດນີ້ເປັນຊາດສຸດທ້າຍແຫ່ງເຮົາຕະຖາຄົດແລ້ວ. ຕະຖາຄົດຈະໄມ່ກັບມາເກີດອີກ ຈະເຂົ້າສູ່ປະລິນິບພານເປັນແນ່ແທ້. ສ່ວນມະຫາບໍພິດຍັງຢູ່ ຈະຕ້ອງຈັນລົງພະສາສະໜາ. ແລ້ວມະຫາບໍພິດກໍເປັນຜູ້ກ່າວຊຶ່ງສັດຈະວາຈາ ຫຼື ອະທິຖານໃນການວ່າເປັນທຳມະເຈດີ ຂຶ້ນຊື່ວ່າເປັນຜູ້ທຳມະເຈດີ ເປັນຜູ້ເອົາທຳເປັນໃຫຍ່ ເປັນທຳມິກະລາດ. ຕໍ່ໄປສາສະໜາຂອງຕະຖາຄົດຈະເສື່ອມ ຈະເຂົ້າສູ່ການວິບັດ. ຖ້າມີໂອກາດ ພະມະຫາບໍພິດຈົ່ງເຂົ້າມາບວດໃນພຸດທະສາສະໜາ ແລ້ວນຳທຳຂອງເຮົາສາດສະດານີ້ອອກສະແດງຕາມຄວາມເປັນຈິງ ຢ່າໃຫ້ບິດ ຢ່າໃຫ້ປິວ. ມະຫາບໍພິດເປັນຜູ້ຈົງຮັກພັກດີຕໍ່ທຳແລ້ວ ເປັນຜູ້ຊື່ວ່າພະຍາທຳມິກະລາດແລ້ວ ເປັນຜູ້ຊື່ວ່າທຳມະເຈດີແລ້ວ. ຄຳກ່າວຂອງກະສັດ ຫຼື ຄຳກ່າວຂອງໂພທິທຳຂອງຜູ້ປາດຖະໜາ ຊຶ່ງໂພທິຍານນີ້ ໄມ່ອາດບິດບ້ຽນ ເປັນໜຶ່ງ ເປັນເອກະນາມະຈິງ ໜຶ່ງໄມ່ມີສອງສະເໝີ. ເພິ່ນກໍຄຸຍກັນເລື່ອງນັ້ນເລື່ອງນີ້. ທີ່ຈິງເພິ່ນຄຸຍດຶງລັ້ງເວລາໄວ້ ຈັກບໍ່ລະ? ມາຕັ້ງແຕ່ຕອນ 6 ໂມງເຢັນ ຖ້າແມ່ນເວົ້າສະໄໝນີ້ ຫຼືວ່າມາແຕ່ 6 ໂມງແລງ ແຕ່ພະພຸດທະເຈົ້າກໍດຶງລັ້ງເວລາໄວ້ ຈົນວ່າໃຫ້ມັນຮອດ 6 ທຸ່ມ ດຶງລັ້ງໄວ້ ເພື່ອຊິບໍ່ໃຫ້ພວກນີ້ທຳການກະບົດ. ພວກນັ້ນກໍ ແຕ່ວ່າກ່ອນທີ່ຊິເຂົ້າເຝົ້າພະພຸດທະເຈົ້ານີ້ ຄືຖອດເຄື່ອງກຸກຸດທະພັນ ເຄື່ອງຊົງກະສັດ ດຽວວ່ານີ້ ກອງໄວ້ ແລ້ວກໍໃຫ້ຍິງນາງທາດຄົນໃຊ້ຄົນໜຶ່ງ ເຝົ້າເອົາໄວ້ກັບມ້າ ກັບລົດມ້າ ຖອດໄວ້ ແລ້ວມາຄຸຍກັບພະພຸດທະເຈົ້າ ຈົນເຖິງດຶກດື່ນຮອດ 6 ທຸ່ມ ແລ້ວກໍບໍ່ອອກມາຈັກເທື່ອ. ແຕ່ວ່າທີຄະກະລາຍະນະນະ ກໍຖືສວຍໂອກາດ ເອົາເຄື່ອງກຸກຸດທະພັນນີ້ໄປໃຫ້ວິທູຕະພະ ໄປໃຫ້ວິທູຕະພະ ວິທູຕະພະກໍໃສ່ຊຸດເຄື່ອງລາດ ຍົກຕົວເອງເປັນກະສັດຂຶ້ນເອງເລີຍ. ແລ້ວກໍພາກັນຍົກທັບກັບ ແຕ່ວ່າກັບໄປແລ້ວ ພຸດທະເຈົ້າກໍຮູ້ວ່າລູກກັບຫຼານຂອງພັດດຸລະກັບໄປແລ້ວ ກໍເລີຍວ່າ ນີ້ກໍເປັນເວລາອັນສົມຄວນທີ່ວ່າພະພຸດທະເຈົ້າຕ້ອງກັບແລ້ວ. ພໍຈະກັບລົງໄປໃນສະຖານທີ່ຕ້ອງລໍຢູ່ ຫຼື ຖອດເຄື່ອງລາດໄວ້ນັ້ນ ຍິງຄົນໃຊ້ກໍເລີຍບອກວ່າ ຂໍເດຊະວ່າ ວິທູຕະພະ ແລະ ທີຄະກະລາຍະນະ ທີ່ທຳການກະບົດຕໍ່ພະອົງ ໄດ້ນຳເຄື່ອງກຸກຸດທະພັນກັບໄປແລ້ວ ແລ້ວແຕ່ງຕັ້ງຕົວເອງຂຶ້ນເປັນກະສັດ ຂໍພະອົງຈົ່ງໜີໄປເຖີດ ໃຫ້ໜີໄປຂໍຄວາມຊ່ວຍເຫຼືອຈາກອາຊາດສັດຕູຜູ້ເປັນຫຼານ. ອາຊາດສັດຕູກໍເປັນຫຼານເດ້. ຄັນຊິເວົ້າກັບຄືນໄປເລື່ອງລຸງກັບຫຼານລົບກັນ ມັນກໍພໍແຮງຢູ່ເນາະ ບໍ່ຕ້ອງເວົ້າໄປດອກເນາະ ຕັດສິນມັນຍາວເດ້. ຂ້ອຍເວົ້າໄດ້ເບິດອັນນີ້ ມັນຍາວຄືຫຍັງນີ້. ກັບໄປ ກໍເອົາຮອດລູກເຈົ້າຂອງໄປເປັນເມຍໃຫ້ຫຼານພຸ້ນເດ້. ເອົາພະເຈົ້າປະເສນ ເອົາລູກເຈົ້າຂອງໄປເປັນເມຍຫຼານ ຈັກວ່າລະ. ນ້ອງສາວຂອງພະເຈົ້າປະເສນໄປເປັນເມຍຂອງພະເຈົ້າພິມພິສານ ເຂົ້າໃຈບໍ່? ສ່ວນພະເຈົ້າ ອັນ ອີ່ຫຍັງລະ ອັນອາຊາດສັດຕູນີ້ຂ້າພໍ່ແມ່ນບໍ່? ຍົກຕົວເອງຂຶ້ນ ແລ້ວກໍໄດ້ລູກມາ ລູກຜູ້ນີ້ກໍຄື ອັນອາຊາດສັດຕູນັ້ນແຫຼະ ແມ່ນບໍ່ລະ? ແມ່ນເນາະ ມັນຊິຫຼົງ ມັນສັບໄປສັບມາຢູ່. ນັ້ນແລ້ວ ລົບກັນໄປລົບກັນມາ ສຸດທ້າຍກໍຈັບອາຊາດສັດຕູໄດ້ ກໍແຕ່ວ່າບໍ່ຂ້າ ເອົາມາສັ່ງສອນເອົາ ເພາະວ່າຈັ່ງໃດກໍເປັນຫຼານ ນ້ອງສາວເພິ່ນກໍຂໍໄວ້ນຳ ຈັ່ງໃດກໍເປັນຫຼານ ເລີຍກັບໃຈໄດ້ ຄືວ່ານັ້ນແຫຼະ ໄດ້ຂຶ້ນຄອງລາດແລ້ວ ມີແຕ່ເລື່ອງແຕ່ລາວ ມັນຕ້ອງເວົ້າເປັນຕອນໆ ຫຼັງຈາກນາງທາດຄົນຮັບໃຊ້ນັ້ນບອກພະເຈົ້າປະເສນວ່າ ຂໍພະອົງຈົ່ງໜີໄປສາກ່ອນ ຈົ່ງໜີ ຢ່າກັບເຂົ້າເມືອງ ເພາະວິທູດທະພະ ແລະ ທີຄາກັນລະຍານະນັ້ນ ອາດຈະດັກຊຸມຢູ່ໃນລະຫວ່າງປະຕູເຂົ້າເມືອງ ຫຼື ໃນລະຫວ່າງກາງທາງ ຂໍພະອົງຈົ່ງໜີໄປໃຫ້ຄວາມປອດໄພສາກ່ອນ. ກໍເລີຍຂີ່ລົດມ້າ ມຸ່ງໄປສູ່ເມືອງຂອງພະເຈົ້າພິມພິສານນັ້ນແຫຼະ ມຸ່ງໄປພຸ້ນ ແຕ່ວ່າດ້ວຍຄວາມເມື່ອຍລ້າ ດ້ວຍຄວາມຫຍັງກໍ ເມືອງເຂົາກໍປິດແລ້ວເນາະ ມັນ 5-6 ທຸ່ມແລ້ວແໝ ເຂົາກໍປິດແລ້ວແມ່ນບໍ່ລະ? ເຂົາປິດເມືອງໄປແລ້ວ ດ້ວຍຄວາມເໜັດເໜື່ອຍເມື່ອຍລ້າ ກໍຄືໄປນອນພັກຢູ່ສາລາ ກ່ອນທີ່ຊິເຂົ້າທາງປະຕູ ເຂົາຊິເປີດເມືອງແມ່ນບໍ່ລະ? ກໍເລີຍເສຍຊີວິດຕາຍຢູ່ຫັ້ນ. ໃນຂະນະຕາຍນັ້ນກໍຄືຄິດເຖິງພຸດທະເຈົ້າ ເຂົ້າໃຈບໍ່ລະ? ມີພຸດທານຸສະຕິ ຈັກບໍ່ນະ? ຄິດເຖິງໜ້າພະພຸດທະເຈົ້າເດ້. ໃນຂະນະທີ່ຈິດສຸດທ້າຍຊິຕາຍ ຄິດເຖິງໜ້າພະເຈົ້າປຶບ ນັ້ນແຫຼະ ລັກສະນະນັ້ນ. ສ່ວນນາງທາດນີ້ກໍຕິດຕາມເດີນທາງໄປເຖິງຕີ 4 ຮູ້ຈັກຮອດເວລາເດ້ ຕາສິນ. ນາງທາດນີ້ໄປເຖິງຕີ 4 ໄປຮອດກໍເຊັດ ໄປຈັບເບິ່ງໜ້າເບິ່ງຕາ ເບິ່ງແຂ້ງເບິ່ງຂາ ໂອ້ ໄດ້ເສຍຊີວິດແລ້ວກໍກາບ ກາບຝ່າພະບາດຂອງພະເຈົ້າປະເສນແລ້ວ ກໍເອົາຮ່າງພະເຈົ້າປະເສນ ເອົາຫົວນີ້ມານອນທີ່ຕັກ ແລ້ວກໍນັ່ງເຝົ້າຢູ່ຫັ້ນ ນັ່ງເຝົ້າຈົນເຂົາເປີດປະຕູເມືອງພຸ້ນລະ 7 ໂມງເຂົາເປີດປະຕູເມືອງ ຈັ່ງບອກພວກທະຫານນັ້ນວ່າ ພວກທ່ານທັງຫຼາຍຈົ່ງມາດູນີ້ ນີ້ຄືສົບຂອງພະເຈົ້າປະເສນທີ່ໂກສົນ ໄດ້ເສຍຊີວິດແລ້ວແຕ່ເມື່ອຄືນນີ້ ຂໍໃຫ້ນຳພວກນີ້ໄປບອກອາຊາດສັດຕູເຖີດ. ພະເຈົ້າອາຊາດສັດຕູກັບອອກມາເບິ່ງ ກໍເລີຍເອົາສົບລຸງໄປທຳຊາປະນະກິດຢ່າງຍິ່ງໃຫຍ່. ນັ້ນແຫຼະ ຈົບເລື່ອງພະເຈົ້າປະເສນບາດນີ້. ບາດນີ້ກ່າວເຖິງວິທູດທະພະບາດນີ້. ວິທູດທະພະເມື່ອໄດ້ອຳນາດແລ້ວ ບໍ່ໄດ້ສົນໃຈສົບພໍ່ດອກ ມີແຕ່ຄວາມແຄ້ນຝັງຂຶ້ນມາໃນໃຈຢ່າງດຽວ. ວິທູດທະພະໄດ້ຈັງຫວະໄດ້ໂອກາດແລ້ວ ຈັດຕຽມກອງທັບຊິໄປຂ້າພວກສັກກະຍະລາດໃຫ້ເບິດ ບໍ່ໃຫ້ເຫຼືອຊີວິດຈັກຄົນເລີຍ ແລ້ວຊິເອົາເລືອດມາລ້າງຕີນ ເພາະຄວາມດູຖູກຕົວເອງວ່າເປັນລູກທາດ ຄວາມດູຖູກຫຼາຍຢ່າງ ດູຖູກແມ່ ດູຖູກ ເພາະວ່າກູເປັນລູກທາດ ກູກໍເປັນລູກຂອງພະເຈົ້າປະເສນ ແມ່ນບໍ່ລະ? ດູຖູກແມ່ກູ ດູຖູກພໍ່ກູ ທັງໆທີ່ກຸງກະບິລະພັດເປັນເມືອງຂຶ້ນຂອງເມືອງໂກສົນເສຍດ້ວຍຊ້ຳໄປ ຂອງພະເຈົ້າປະເສນເສຍດ້ວຍຊ້ຳໄປ ແມ່ນບໍ່ລະ? ເລີຍມີຄວາມເຢ້ອຢິງເໝືອນກັນ. ຈັດກອງທັບໄປຄັ້ງທີໜຶ່ງ ພະພຸດທະເຈົ້າ ມັນຊິມີແດນລະຫວ່າງເມືອງນີ້ ອັນນີ້ເມືອງພະເຈົ້າປະເສນ ອັນນີ້ເມືອງກະບິລະພັດ ມັນມີເຂດແດນ ແຕ່ເມືອງຂອງພະເຈົ້າປະເສນຊິມີລົມໄຊໃຫຍ່ ໃບດົກໜາ ແດດບໍ່ອາດສາມາດສ່ອງສອດໄດ້ ແຕ່ວ່ານີ້ເປັນແຄ່ຕົ້ນຂ່ອຍທີ່ມີໃບບາງໆ ແດດສ່ອງສອດໄດ້ ແຕ່ພະພຸດທະເຈົ້າກັບເລືອກໄປນັ່ງຢູ່ຝັ່ງກຸງກະບິລະພັດຂອງເຈົ້າຂອງ ເຂົ້າໃຈບໍ່ລະ? ແຕ່ວ່າຢູ່ແດນໃກ້ໆນັ້ນແຫຼະ ຖ້າເຮົາຊິທຽບແລ້ວ 50 ເມັດກໍຫຼຽວເຫັນນີ້ ຮົ່ມໄມ້ໃຫຍ່ ຮົ່ມດີໆ ກໍເອົາໄປນັ່ງ ແຕ່ວ່າມານັ່ງຮົ່ມທີ່ມັນສອດ. ວິທູດທະພະກໍນຳກອງທັບມາ ເຂົາກໍບໍ່ແມ່ນຄົນໂງ່ປານໃດເນາະ ມາເຫັນພະພຸດທະເຈົ້າກໍເລີຍເຂົ້າໄປໝອບກາບ ແລ້ວບອກ ພະເຈົ້າຂ້າ ພະສາສະດາ ລົມໄມ້ຕົງນັ້ນນະ ໃບນົກດົກ ແລ້ວກໍໜາດີ ຂໍນິມົນພະອົງຈົ່ງໄປນັ່ງຢູ່ທີ່ຕົງໂນ້ນເຖີດ ອາກາດເຢັນແລະສະບາຍດີ. ສ່ວນພະເຈົ້າເລີຍວ່າ ຮົ່ມເງົາຂອງພະຍາດທຳໃຫ້ເຢັນດີ ສະຫງົບແລະເຢັນດີ. ວິທູດທະພະກໍເຂົ້າໃຈ ກໍເລີຍນຳກອງທັບກັບໄປຄັ້ງທີໜຶ່ງ. ຄິດພໍ້ອີກອາທິດໜຶ່ງ ໄປອີກລະ ພຸດທະເຈົ້າກໍໄປລັດທາງໄປໝ່ອງເກົ່ານັ້ນແຫຼະ ໄປກໍໄປໝ່ອງເກົ່ານັ້ນແຫຼະ. ພະສາສະດາ ຂໍອາລາທະນານິມົນພະອົງຈົ່ງໄປພັກຢູ່ທີ່ຮົ່ມໄຊໃຫຍ່ເຖີດ ທີ່ນີ້ນະ ມັນມີແດດສ່ອງ ທຳໃຫ້ຮ້ອນພະວໍລະກາຍ ເງົາແຫ່ງໄມ້ທີ່ນີ້ທຳໃຫ້ເຮົາສະຫງົບແລະເຢັນດີ. ກໍຍົກກອງທັບຄືນອີກ ຄັ້ງທີສາມ ບັດນີ້ ພຸດທະເຈົ້າພິຈາລະນາເບິ່ງແລ້ວ ກຳອັນໃດນໍ? ພຸດທະເຈົ້າກໍລະລຶກໄປ ລະລຶກໄປ ກໍເລີຍໄປຮູ້ຕົ້ນເຫດຜົນກຳນີ້ ທ ຖ້າບໍ່ມີການໄດ້ຂ້າກັນ ຄືມັນບໍ່ເລີກບໍ່ແລ້ວຕໍ່ກັນ ເຫັນບໍ່ລະ? ຄັ້ງທີສາມເພິ່ນເລີຍບໍ່ໄປ ຄັ້ງທີສາມເພິ່ນບໍ່ໄປ ພຸດທະເຈົ້າບໍ່ໄປຫ້າມແລ້ວ ເພາະຮູ້ແລ້ວວ່າ ໃນອະດີດຕະການອັນໄກໂພ້ນລະ ໄກໆ ເນີນນານມາແລ້ວ ອະຕີເຕກາເລ ໃນອະດີດຕະການເນີນນານມາແລ້ວ ບໍ່ຮູ້ວ່າອະສົງໄຂໃດເດ້ນີ້ ຟັງດີໆເດີ້ ການໃຫ້ຜົນຂອງກຳນີ້ ບໍ່ຮູ້ວ່າອະສົງໄຂໃດເດ້ນີ້ ເພິ່ນບໍ່ບອກເລີຍວ່າກັບນັ້ນກັບນີ້ ເພິ່ນວ່າ ອະຕີຕາກາເລ ໃນອະດີດຕະການເນີນນານມາແລ້ວ ນະອະສົງໄຂໃດ ນັ້ນແຫຼ້ວ ສຸດທ້າຍແລ້ວເພິ່ນຮູ້ວ່າ ຄົນຢູ່ໃນກຸງກະບິລະພັດໃນສະໄໝນັ້ນເປັນຄົນ ແປວ່າລະ ຄົນພວກນີ້ເປັນໝູ່ບ້ານທີ່ອອກໄປຫາປາ ນະລຳຫ້ວຍແຫ່ງໃດແຫ່ງໜຶ່ງ ແລ້ວໃຊ້ຢາພິດໃນການເຈືອປົນລົງໄປໃນແມ່ນ້ຳນັ້ນ ແມ່ນ້ຳນັ້ນ ປາທັງໝົດຕາຍເບິດ ແຕ່ວ່າຜູ້ທີ່ເປັນປາ ເປັນຫົວໜ້າປາ ຄືວິທູທະພະ ເຂົ້າໃຈບໍ່ລະ? ນະ ຄືວິທູທະພະ ວິທູທະພະນີ້ເກີດຄວາມອາຄາດແຄ້ນກັບຄົນທີ່ມາເຮັດແບບນີ້ຢູ່ແລ້ວ ນັ້ນແຫຼະ ນີ້ເຫັນບໍ່ລະ? ການເວລານານມາ ນານໆ ເລື່ອນມາຈົນວ່າໄປມາເປັນວິທູທະພະ ຈົນວ່າພວກນີ້ກໍມາເປັນຊາວກຸງກະບິລະພັດ ພວກສັກກະຍະລາດທັງຫຼາຍ ນັ້ນແຫຼະ ພຸດທະເຈົ້າບໍ່ໄປຫ້າມເນາະ ບໍ່ໄປຫ້າມ ໄປຖ້ຽວນີ້ບໍ່ເຫັນພະພຸດທະເຈົ້າ ເລັ່ງກອງທັບເລີຍບັດນີ້ ລຸຍ ເຂົ້າໄປເຖິງຂ້າໝົດ ແມ້ກະທັ່ງເດັກທີ່ເກີດພຽງພາຍໃນວັນດຽວ ໄປເຖິງກໍຕີຂ້າໄປເລີຍແລ້ວ ຂ້າເບິດ ເຫັນຜູ້ໃດກໍຊ່າງຢູ່ໃນປະຕູວຽງວັງນັ້ນ ໃຫ້ຂ້າໃຫ້ເບິດ ຂ້າເບິດ ເອົາກອງຄູນໆຢູ່ບາດນີ້ ເອົາເລືອດຕ່າງໆມາລ້າງຕີນເຈົ້າຂອງ ກັບໝ່ອງທີ່ເຂົາເຄີຍໄປລ້າງໝ່ອງເພິ່ນນັ່ງຫັ້ນນະ ເບິ່ງແລ້ວກໍບໍ່ມີຜູ້ໃດຫຼຸດລອດ ແມ່ນບໍ່ລະ? ຈັ່ງຊັ້ນແຫຼະ ເລີຍເກີດກາຍເປັນເມືອງລ້າງບາດນີ້ ແຕ່ກໍຈັບພະເຈົ້າຕາມານຳ ພະເຈົ້າຕາມະຫານາມະ ຈັບມະຫານາມະມາ ເດີນທາງມາ ມື້ແລກ ດ້ວຍຄວາມເໜັດເມື່ອຍເມື່ອຍລ້າ ຫຼືຕ້ອງການອາບນ້ຳ ແລະກໍຕ້ອງການກິນເຂົ້າຕອນເຊົ້າ ກໍເລີຍບອກພະເຈົ້າຕາ ຕຽມໂຕໃຫ້ມາສະເຫວີຍພັດຕາຫານນັ້ນແຫຼະ ສະເຫວີຍກິນເຂົ້າ ແຕ່ວ່າດ້ວຍຄວາມສັກກະຍະລາດ ຖືຕົນຖືໂຕຫຼາຍ ຂະໜາດຫຼານເຈົ້າຂອງແທ້ໆ ກໍຍັງບໍ່ອາດສາມາດມານັ່ງຮ່ວມໂຕະກິນເຂົ້າໄດ້ ຢ່າວ່າ ນັ້ນແຫຼະ ຄຳວ່າສັກກະຍະລາດ ມັນຖືໂຕຖືໂຕໃຫຍ່ໂພດ ເອີ້ນສັກກະຍະລາດເນາະ. ທຳທ່າວ່າຊິໄປລ້າງຕົນລ້າງໂຕ ທຳທ່າວ່າຊິໄປອາບນ້ຳ ຫຼານເອີຍ ດຽວຕາຈະໄປອາບນ້ຳກ່ອນ ຈະໄປທຳຄວາມສະອາດນັ້ນນີ້ສາກ່ອນ ໃຫ້ຫຼານນະຕັ້ງໂຕະລໍເລີຍ ໄປເຖິງກະລົງໄປໃນນ້ຳເລິກໆລົງໄປແລ້ວ ຜົມມັນມ້ວຍແມ່ນບໍ່ລະ? ກໍເລີຍເອົາຕີນເຈົ້າຂອງເກາະຂຶ້ນມາໃສ່ຜົມໄວ້ ຄືຂ້າຕົວຕາຍນັ້ນແຫຼະ ມະຫານາມະນີ້ ຊິບໍ່ຍອມກິນເຂົ້າກັບຄົນທີ່ເປັນທາດ ບໍ່ຮູ້ບໍ່ວ່າຫຼານເຈົ້າຂອງເນາະ ນັ້ນແຫຼະ ຄວາມເຍີຍິ່ງມານະທິດຖິຂອງຄົນ ຈົນຊື່ວ່າເປັນສັກກະຍະລາດນັ້ນລະເນາະ. ສຸດທ້າຍແລ້ວກະ ແຕ່ວ່າກະດ້ວຍວ່າບຸນຂອງເຂົາເຄີຍເຮັດຊຶ່ງກັນແລະກັນໄວ້ ພວກນາກໃນບາດານມາຮັບໂຕໄປ ຮັບມະຫານາມະລົງໄປ ນີ້ກໍຈົບເລື່ອງຂອງມະຫານາມະ. ສ່ວນວິທູທະພະກໍລໍແລ້ວລໍອີກ ໃຫ້ຄົນໄປງົມເບິ່ງວ່າຕາຍນ້ຳບໍ່ ຫຼືຈົມນ້ຳໝ່ອງໃດກໍບໍ່ເຫັນ ເມື່ອບໍ່ເຫັນບໍ່ມີແລ້ວ ເພິ່ນກໍເຂົ້າໃຈດີ ສົງໄສຕາຂອງເຮົານີ້ກໍຊິລັງກຽດແມ້ກະທັ່ງເຮົາ ຂະໜາດເລືອດຕົວເອງແທ້ໆ ຍັງເຖິງຂະໜາດນີ້ນະ ກໍເລີຍບໍ່ສົນໃຈ ເດີນທາງໄປ ຂຶ້ນໄປສູ່ແມ່ນ້ຳແຫ່ງໜຶ່ງ ແມ່ນ້ຳໂລຫິນີ ມັນກໍມືດ ມັນກໍຄ່ຳພໍດີ ເລີຍພາກັນພັກກອງທັບ ຄົນທີ່ໃນອະດີດເຄີຍເບື່ອປາ ຢາກບໍ່ ກັບຄົນທີ່ບໍ່ເຄີຍເບື່ອປາ ພວກໜຶ່ງມີຄວາມນອນຢູ່ໃນລະຫວ່າງລິມຕະລິ່ງຝັ່ງລຳຫ້ວຍ ພວກໜຶ່ງນອນຢູ່ຂ້າງບົນທີ່ສູງກວ່າ ແຕ່ວ່າຄົນທີ່ມີກຳຕໍ່ກັນ ມົດແດງກັດ ຮຽກວ່າມົດແດງກັດ ຈຳເປັນຕ້ອງແລ່ນລົງໄປນອນແທນ ພວກນັ້ນກໍມົດແດງກັດ ກໍແລ່ນຂຶ້ນໄປຝັ່ງພີ້ ພວກຊິບໍ່ຕາຍ ກຳມັນຊິໃຫ້ຜົນ ມັນຊິເອົາສະເພາະ ຈັກວ່າລະ ພວກຊິບໍ່ຕາຍກໍຂຶ້ນໄປຂ້າງບົນພຸ້ນ ເຂົາໄປນອນແລ້ວກໍບໍ່ມີມົດເດ້ນີ້ ນັ້ນແຫຼະ ກວາດຕ້ອນມາລວມກັນແລ້ວ ນີ້ການໃຫ້ຜົນຂອງກຳ ນອນລະພາກັນຫຼັບໄຫຼໄປລະບາດ ຮອດ 4 ທຸ່ມ 5 ທຸ່ມ ສຽງຝົນອີລຶມຕຶມຕຳມາ ມືດຄ່ຳມອງບໍ່ເຫັນທາງ ແລ້ວບໍ່ລະ ນ້ຳຝົນຕົກມາກໍນ້ຳປ່າໄຫຼຫຼາກ ຟັດເອົາກອງທັບຂອງວິທູຕະພະ ຊຶ່ງເຄີຍມີກຳຕໍ່ກັນ ແລ້ວບໍ່ລະ ເຄີຍມີກຳຕໍ່ກັນກັບພວກສັກກະຍະລາດ ຖືກແມ່ນ້ຳພັດຕາຍເບິດ. ພວກບໍ່ມີເດ້ ເຫຼືອເລັດລອດໄປຊິຢູ່ພຸ້ນລະ ທັງໆທີ່ແຕ່ກ່ອນເຂົາມານອນຢູ່ລິມຝັ່ງນັ້ນຫວາ. ບັດນີ້ມົດແດງກັດເຂົາ ເຂົາກໍຂຶ້ນໄປພຸ້ນ. ພວກພຸ້ນຊິມີກຳຕໍ່ກັນ ມົດແດງກໍກັດ ແລ່ນລົງໄປນອນແທນກັນ. ແລະ ນີ້ຄືການໃຫ້ຜົນຂອງກຳຕ່າງໆ ມັນຍາວນານເຫຼືອເກີນ. ບໍ່ຮູ້ ອະຕີເຕກາເລ ອະຕີເຕກາເລ ອະສັງຂະຍັງ ໝາຍເຖິງວ່າເນີນນານມາແລ້ວ ນັບອະສົງໄຂໄມ່ໄດ້. ນັ້ນແລ້ວ ສຸດທ້າຍວິທູຕະພະເດ້ ຖືກນ້ຳຕາຍ ລົງນະລົກ ຈັ່ງຊັ້ນແລ້ວ ຕາຍເບິດ ອັນພວກລວມກັນ ແຕ່ກີ້ກໍເຄີຍໄປປານຳກັນນັ້ນແຫຼະ ແຕ່ວ່າກໍຕ້ອງຕາຍໃນນ້ຳເໝືອນເດີມ. ສ່ວນພວກເຄີຍເບື່ອປາຄືກຸງກະບິລະພັດແມ່ນບໍ່? ພວກສັກກະຍະລາດກໍຖືກວິທູຕະພະຂ້າເບິດ. ເບິ່ງ ນັ້ນແຫຼະເປັນຈັ່ງຊັ້ນ. ມັນເປັນຕາໜ້າສະຫຼົດໃຈບໍ່? ບໍ່ຮູ້ວ່າອະສົງໄຂໃດເດ້ ກຳໂຕນີ້ຈັ່ງມາໃຫ້ຜົນແມ. ນີ້ແລ້ວ ອັນຜູ້ໃດບອກວ່າ ທີ່ເຂົາໄປຂຽນເວົ້າ ອັນນີ້ ພະໂພທິສັດຄັນທະພູທອນ ພະໂພທິສັດໃຕ້ດິນຊັ້ນ ບໍ່ມີດອກ ພະໂພທິສັດໃຕ້ດິນ ມີແຕ່ຂີ້ໄກ່ເດືອນນັ້ນແຫຼະ. ຈະໂປດເອົາໝູ່ສັດນະລົກໃຫ້ພົ້ນໄປນິບພານໃຫ້ໝົດເສຍກ່ອນ ຈຶ່ງຈະຕັດສະຮູ້ນະ. ໂອ້ຍ ກໍຂຽນແຕ່ງໄປເຮັດຫຍັງ? ຄົນກໍເຊື່ອເດ້ບາດນີ້ ວ່າບາບາລີມີຫຼາຍ. ເອົາເຖາະໜ້າ ມັນກໍທຸກຫຼາຍຄືກັນລະໜ້າ ຖ້າວ່າມັນມີ ມັນບໍ່ມີ. ຢືນຢັນຟັນທົງເລີຍວ່າບໍ່ມີ ມັນເປັນເລື່ອງແຕ່ງເດີ. ຄັນທະພູທອນ ໃຜຊິໄປຢູ່ໃຕ້ດິນດຽວນີ້? ມັນແຕ່ຂີ້ໄກ່ເດືອນຕົວະ. ນີ້ພູດເຖິງເຫດຜົນກຳຕ່າງໆ ວິທູຕະພະກັບໝູ່ພວກບໍລິວານ ຊຶ່ງຢູ່ຕໍ່ໜ້າຕໍ່ຕາພະພຸດທະເຈົ້າແທ້ໆ ບໍ່ອາດສາມາດອະໄພທານໃຫ້ກັບກຸງກະບິລະພັດໄດ້. ພວກກຸງກະບິລະພັດກໍເໝືອນກັນ ກໍຕ້ອງໄດ້ຮັບຜົນຂອງກຳເປັນທຳມະດາ. ໂທດນັ້ນເປັນຂອງວັດຕະສົງສານ. ສອງກຸ່ມນີ້ຕາຍສະເໝີກັນ ເຂົ້າໃຈບໍ່ນີ້? ເລີຍເປັນອະໂຫສິກຳເອງ. ຕໍ່ໄປບໍ່ມີກຳຕໍ່ກັນເດ້. ນັ້ນແຫຼະ ຕໍ່ໄປຊິບໍ່ມີ ທັງວິທູຕະພະ ທັງສັກກະຍະລາດ ພວກທີ່ຖືກສັງຫານ. ໂທດນີ້ເປັນເລື່ອງຂອງວັດຕະສົງສານນະ. ກ່າວເຖິງພະເຈົ້າປະເສນກໍຕາຍແລ້ວ ເອົາຜູ້ໃດເປັນກະສັດຕໍ່? ຈັກວ່າລະ ກໍເອົາລູກພະເຈົ້າປະເສນຕົວະ ເພິ່ນເມຍຫຼາຍບານ ກໍເອົາລູກກັບນາງມາລິກາເດ້ຊັ້ນ. ຈຸລະປັດເສນອີ່ຫຍັງນັ້ນລະ ຈຸລະປັດນີ້ລະ ຫຍັງນີ້ລະ ປະມານນີ້ແຫຼະ. ຈື່ບໍ່ໄດ້ປານໃດ ແຕ່ເມຍຈື່ໄດ້ຢູ່ເນາະ ກໍຊິ ຖ້າລູກຈື່ບໍ່ໄດ້ວະ ຈັ່ງຊັ້ນແຫຼະ. ນີ້ຄືເລື່ອງການໃຫ້ຜົນຂອງກຳ ເປັນແບບນັ້ນ. ຫຼັງຈາກ ອີ່ຫຍັງລະ ບາດນີ້ພູດເຖິງເລື່ອງພະນາງມາລິກາ ສີລາພະເຈົ້າ ບາດນີ້ຍ້ອນຂຶ້ນມາໃໝ່ອີກເດ້ ຍ້ອນຂຶ້ນມາໃໝ່ເດີ. ພູດເຖິງພະນາງມາລິກາກັບລູກສະໃພ້ ມາຂໍລາກັບເມືອງເຈົ້າຂອງເອງຢູ່ຊະນີ້. ກະລາ ກະເຂົ້າມາກາບລາພະເຈົ້າປະເສນ. ນີ້ຍ້ອນຂຶ້ນຫຼັງຊະກ່ອນເດີ ມັນຍ້ອນຂຶ້ນຫຼັງ ມາກາບລາ. ພະເຈົ້າປະເສນກໍສຳນຶກໄດ້ເໝືອນກັນ ກໍໄປຂໍຂະມາຊຶ່ງພະນາງມາລິກາເໝືອນກັນ ກໍບອກວ່າ ດູກ່ອນນ້ອງຍິງ ຖ້າທ່ານປາດຖະໜາຈະຢູ່ທີ່ນີ້ກໍຢູ່ໄດ້ ທັງບຸດສະໃພ້ຂອງພວກເທີ ເຮົາຈະໃຫ້ແບ່ງເມືອງໃຫ້ກຶ່ງໜຶ່ງ ໃຫ້ພວກເທີຢູ່ໄດ້ສຸກສະບາຍເຖີດ ກໍເປັນການຂໍຂະມາລາໂທດຕ່າງໆ ຊຶ່ງລາວໄດ້ທຳການຫູເບົາ ພະເຈົ້າປະເສນຫູເບົາ ລາວໄດ້ພາດພັ້ງໄປແລ້ວ ຂາດການພິຈາລະນາໄຕ່ຕອງຢ່າງລະອຽດຖີ່ຖ້ວນ ລາວຂໍຮັບຜິດ ແມ້ຈະຍົກເມືອງໃຫ້ທັງເມືອງກໍໄດ້ ຖ້າມາລິກາອະໄພໃຫ້ກັບລາວ. ແຕ່ພະນາງມາລິການີ້ເປັນຜູ້ມີໃຈເປັນອະໄພທານເດ້ ເອີ້ນວ່າມະຫາບໍພິດ ແຕ່ກໍທ່ານມະຫາລາດ ບໍ່ແມ່ນມະຫາບໍພິດ ວ່າມະຫາລາດ ທ່ານຈະທຳອະໄລກໍໄດ້ ແຕ່ໂທດນັ້ນ ຂ້າພະເຈົ້ານີ້ໄມ່ຖືໂທດ ໄມ່ເອົາໂກດກັບທ່ານ ຂໍໃຫ້ພະອົງນະ ຈົ່ງອະໄພໃຫ້ແກ່ພວກໝ່ອມສັນ ຕະຫຼອດທັງ ລູກສະໃພ້ນະ ກັບກາຍເປັນນາງມາລິກາຂໍໂທດ ທັງໆທີ່ພະເຈົ້າປະເສນຂໍໂທດນາງມາລິກາກັບລູກສະໃພ້ ຢ່າງວ່າ ກໍເລີຍວ່າ ຂອບພະໄທພະອົງທັງໝົດທີ່ເມດຕາກະລຸນາ ທີ່ຊິມອບເມືອງໃຫ້ທັງເບິດເລີຍ ແຕ່ວ່າໝ່ອມສັນໄມ່ຂໍຮັບ ຂໍໃຫ້ພະອົງນັ້ນໄດ້ໂປດໃຫ້ອະໄພກັບພວກໝ່ອມສັນນັ້ນດ້ວຍ. ແປກປະຫຼາດບໍ່ລະ? ຕົວເອງເປັນຜູ້ຖືກແທ້ໆ ແຕ່ວ່າກັບເປັນຜູ້ຂໍໂທດ ກັບເປັນຜູ້ຂໍອະໄພແມ. ແຕ່ວ່າພະເຈົ້າປະເສນກໍບໍ່ຍອມຄືກັນ. ເຮົາໄດ້ສຳນຶກແລ້ວ ເຮົາໄດ້ສຳນຶກ ທຳຄວາມຜິດໃຫ້ເປັນຄວາມຜິດຕາມຄວາມເປັນຈິງແລ້ວ ເຮົາໄດ້ຍອມຮັບແລ້ວນະ ໄດ້ໂປດອະໄພໃຫ້ກັບເຮົາດ້ວຍ. ສ່ວນນາງມາລິກາກໍເລີຍຕ້ອງຕອບວ່າ ໂທດນັ້ນເກີດຈາກວັດຕະສົງສານ ອັນຫາປະມານໄມ່ໄດ້ ພະສາສະດາໄດ້ຕັດກະໝ່ອມສັນຢ່າງນີ້. ເຫັນບໍ່ລະ? ທີ່ຈິງນະ ນາງມາລິກາກັບລູກສະໃພ້ໄປລາພະພຸດທະເຈົ້າໄວ້ແລ້ວ ແຕ່ວ່າໄດ້ຟັງທຳຄຳສອນຈາກພະພຸດທະເຈົ້າວ່າ ທານອັນຍິ່ງໃຫຍ່ເໜືອທານສິ່ງໃດທັງປວງຄືອະໄພທານ. ນັ້ນແຫຼະ ໂທດນັ້ນຈະໄມ່ມີແກ່ກັນ. ຂໍໃຫ້ເທີຈົ່ງພູດຢ່າງນີ້ ໝ່ອມສັນກໍຕຽມຢ່າງນັ້ນເຊັ່ນກັນເຈົ້າຂ້າ ໝາຍເຖິງກັບພະພຸດທະເຈົ້າບອກ ກໍເລີຍວ່າ ຂໍໃຫ້ພະອົງຈົ່ງໂຍນໂທດນັ້ນ ບາບອັນນັ້ນ ໃຫ້ແກ່ວັດຕະສົງສານເຖີດ ເພາະພະສາສະດາໄດ້ຕັດວ່າ ໂທດນັ້ນຍາວນານເຫຼືອເກີນ ໄມ່ຮູ້ວ່າອະສົງໄຂໄໜ. ນັ້ນແຫຼະ ກໍເລີຍຂໍລາ ແລ້ວກໍຈັດເຄື່ອງຕ່າງໆ ເພື່ອຊິນຳສົ່ງໃຫ້ພະນາງມາລິກາກັບບ້ານເກົ່າ. ນີ້ກໍຈົບເລື່ອງພະນາງມາລິກາໄປອີກຢ່າງໜຶ່ງ. ບັດນີ້ຍ້ອນຂຶ້ນມາອີກ ຍ້ອນຂຶ້ນມາເຖິງພະພຸດທະເຈົ້າຕາຍ ສະເດັດປະລິນິບພານແລ້ວບັດນີ້ ອະນຸປາທິເສດນິບພານແລ້ວບັດນີ້ ຕາຍ. ຫຼັງຈາກເອົາໄປສູ່ເມືອງ ຂຶ້ນສູ່ຈິດຕິກາທານແລ້ວ ພະອານົນເປັນຜູ້ຈັດຕັ້ງໃຫ້ພວກຜູ້ຍິງເຂົ້າເຝົ້າຖວາຍກາບ ຫຼື ສະລີລະສົບກ່ອນໝູ່ແມ່ນບໍ່? ເພາະວ່າຜູ້ຍິງນີ້ເຂົາຊິຕ້ອງເດີນທາງກັບບ້ານ ມັນຊິມືດ ມັນຊິຄ່ຳ. ພະອານົນກໍເລີຍຕ້ອງຈັດໃຫ້ພວກຜູ້ຍິງນີ້ວຽນລອບເຂົ້າໄປທຳຄວາມເຄົາລົບນອບນ້ອມຕໍ່ພະບໍລົມມະສົບກ່ອນ ແລ້ວເຮັດໃຫ້ນ້ຳຕາຂອງຜູ້ຍິງນີ້ຢົດຖືກສົບຂອງພະພຸດທະເຈົ້າ ເວົ້າງ່າຍໆ. ກ່າວເຖິງນາງມາລິກາອີກ ນາງມາລິກາເພິ່ນຊິມີເຄື່ອງລັດດາມະຫາປາສາດ ຫຼື ເຄື່ອງປະດັບທີ່ມີລາຄາເກົ້າໂກດ. ມັນມີຢູ່ສາມຄົນເດ້ ຄົນທີ່ມີນະ ຄືນາງວິສາຂາຜູ້ໜຶ່ງແມ່ນບໍ່? ແລ້ວກໍນາງມາລິກາຜູ້ໜຶ່ງ ແລ້ວກໍນາງຫຍັງວະ ອຸດຕາບໍ່ ຫຼືຫຍັງລະ ລືມລະ ນັ້ນລະ. ເພິ່ນກໍເລີຍເອົາເຄື່ອງປະດັບທີ່ລາຄາເກົ້າໂກດຖວາຍໃນສ່ວນພະບາດຂອງພະພຸດທະເຈົ້າເຮົາ ໝາຍເຖິງນາງມາລິກາກັບລູກສະໃພ້ ແບບນີ້. ທຸກໂທດກຳອັນໃດທີ່ໄດ້ເຄີຍລ່ວງເກີນພະສາສະດາມາແລ້ວ ແມ້ນຄັ້ງອະດີດ ຕັ້ງແຕ່ຍັງສະເຫວີຍຊາດເປັນພະໂພທິສັດ ຕະຫຼອດທັງແມ້ນຊາດປັດຈຸບັນທີ່ໄດ້ຕັດສະຮູ້ເປັນພະສຳມາສຳພຸດທະເຈົ້າແລ້ວ ແລະ ຕະຫຼອດເຖິງທີ່ສຸດແຫ່ງການທີ່ພະອົງເຂົ້າສູ່ອະນຸປາທິເສດນິບພານ ຂໍພະອົງໄດ້ໂປດອະໂຫສິກຳກັບໝ່ອມສັນໄດ້ດ້ວຍ. ກໍວາງຕົວນີ້ລົງໄປ. ແລະ ກຳອັນໃດທີ່ບຸກຄົນທັງຫຼາຍເຫຼົ່າໃດທີ່ມີກຳຕໍ່ໝ່ອມສັນ ແລະ ໝ່ອມສັນມີກຳຕໍ່ ຂໍໃຫ້ຂ້າພະເຈົ້າຂໍຕັ້ງຈິດເອົາໄວ້ໃນອົງແຫ່ງພະສາສະດາສຳມາພຸດທະເຈົ້າ ຂໍໂທດ ທຸກໂທດທັງຫຼາຍ ຈົ່ງອະໂຫສິກຳດ້ວຍອຳນາດແຫ່ງອົງພະສຳມາສຳພຸດທະເຈົ້າທຸກພະອົງເຖີດ. ນີ້ກໍເປັນທີ່ມາອັນໜຶ່ງຂອງຄຳວ່າ ພຸດໂທ ກຳມັດຖາໂມ ກຳມະຈຸຕິ ສຳພຸດໂທ ໃຊ່ບໍ່ລະ? ນັ້ນແຫຼະ ທີ່ພະພຸດທະເຈົ້າເຄີຍເວົ້າໃຫ້ສອງຕາຍາຍນັ້ນແມ່ນບໍ່? ແຕ່ວ່ານາງມາລິການີ້ກໍເວົ້າແບບນັ້ນເໝືອນກັນ. ຫຼັງຈາກນັ້ນຖວາຍເຄື່ອງກຸກຸດຫຍັງລະ ເຄື່ອງມະຫາລາດານັ້ນແຫຼະ. ຈາກນັ້ນແລ້ວກໍນ້ຳຕາຂອງນາງມາລິກາເລີຍຢົດລົງຊຶມໄປຖືກຝາພະບາດ ຖືກຫຼັງຕີນ ຖືກຕີນພຸດທະເຈົ້າ. ເປັນເຫດໃຫ້ພວກພິກສຸນັ້ນເອົາມາຕຳໜິພະອານົນ ເຫັນບໍ່ລະ? ເພິ່ນກໍຟ້າວກັບໄປ. ພະອານົນເພິ່ນກໍສະຫຼາດຢູ່ແລ້ວ ຈັດໃຫ້ຜູ້ຍິງ ເພາະຜູ້ຍິງເດີນທາງກັບບ້ານ ຢ້ານມືດຢ້ານຄ່ຳເກີດອັນຕະລາຍເນາະ. ນັ້ນລະກໍກັບໄປ. ນີ້ພູດສະຫຼຸບເຖິງວ່າ ການໃຫ້ຜົນຂອງກຳ ມັນເປັນເລື່ອງທີ່ຍາກທີ່ຊິນຳມາເວົ້າຢູ່ເດ້ ບໍ່ແມ່ນເລື່ອງງ່າຍເດ້. ທີ່ເຮົາຊິເວົ້າໃຫ້ເຂົ້າໃຈໄດ້ ຕ້ອງສະຫຼັບຊັບຊ້ອນ ກັບໄປກັບມາ ກັບມາກັບໄປນີ້ ເພາະວ່າເລື່ອງວົງໃນທັງເບິດເນາະ ຮູ້ເບິດນັ້ນແຫຼະ ຮູ້ຄືກັນນັ້ນແຫຼະວ່າ ເຖິງພະເຈົ້າອາຊາດສັດຕູມັງ ເຖິງເມຍອາຊາດສັດຕູມັງ ເຖິງຫຼາຍຢ່າງໃນນີ້ແຫຼະ ແຕ່ຊິເວົ້າເອົາທັງເບິດນະ ບໍ່ ອັນນີ້ເຮົາເວົ້າເລື່ອງການໃຫ້ຜົນຂອງກຳຊະ ວ່າມັນອະສົງໄຂໃດແລ້ວກໍບໍ່ຮູ້ ທີ່ວິທູທະພະໄດ້ມາແກ້ແຄ້ນສັກຍະລາດ ເຄີຍເບື່ອປາ ນັ້ນແຫຼະ ວ່າພວກເຮົານັ້ນ ໃນເມື່ອເຮົາຮູ້ ການໃຫ້ຜົນຂອງກຳບໍ່ສິ້ນສຸດ ແມ່ນບໍ່? ບໍ່ຮູ້ວ່າມັນຊິໃຫ້ຍາມໃດ ແລ້ວເຮົາເຮັດໄວ້ຍາມໃດ ເຮົາເຮັດໄວ້ແຕ່ອະສົງໄຂໃດ ກັບໃດ ຫຼືມື້ວານນີ້ ຈັ່ງຊິໃຫ້ຜົນ ແມ່ນບໍ່ລະ? ຈັ່ງຊັ້ນແຫຼະ. ສະນັ້ນພວກເຮົາໜີມັນເລີຍ ເຂົາເຈົ້າວ່ານີ້. ພວກເຈົ້າຮູ້ຈັກແຫກກົດແຫ່ງກຳບໍ່ດຽວນີ້? ຕັດເຂົ້າເລີຍຄືລົມຫາຍໃຈ ນັ້ນແຫຼະ ຢ່າໄປລໍໃຊ້ມັນ. ເຮົາຈະໃຊ້ກຳໃຫ້ໝົດກ່ອນຈຶ່ງຈະເຂົ້ານິບພານ ບໍ່ມີທາງ. ແຕ່ເຮົາໄລ່ເບິ່ງ 80 ອະສົງໄຂ ມັນກໍຍັງ ບູ້ຍ ມັນຫາຕົ້ນບໍ່ໄດ້ ຫາປາຍບໍ່ມີດອກ ເຂົ້າໃຈບໍ່ລະ? ພະພຸດທະເຈົ້າເອງ ເພິ່ນກໍໄລ່ຂອງເພິ່ນລະຍິ່ງກວ່ານັ້ນໄປອີກ ແຕ່ວ່າເປັນລ້ານລ້ານອະສົງໄຂ ມັນບໍ່ສຸດ. ແລະພະຍານຂອງພະອົງໄວດ້ວຍ ຊານີພຸດທະນີ້ເລັວ 42 ແສນໂກດ. ໂອ້ຍ ບໍ່ສຸດເວີຍ ຕ້ອງກັບມາຢູ່ໃນປັດຈຸບັນນີ້ ຈັ່ງຊັ້ນແຫຼະ. ຈັ່ງວ່າເຮົາຮູ້ອີ່ຫຍັງກໍບໍ່ສູ້ຮູ້ປັດຈຸບັນດອກເດີ, ຮູ້ອີ່ຫຍັງກໍບໍ່ສູ້ຮູ້ສຶກຕົວດອກ. ໃຜຊິຮູ້ນະລົກ ໃຜຊິຮູ້ສະຫວັນ ໃຜຊິຮູ້ອະດີດຂອງຄົນນັ້ນຄົນນີ້ ປຸບເພນິວາສານຸສະຕິຍານ ຫຼືຫູທິບ ຫຼືຕາທິບ ອີ່ຫຍັງກະແຄ່ນັ້ນແຫຼະ ກະຕາທິບໄປຕາຍລະ ຫູທິບກະຫູທິບໄປຕາຍລະ ມັນບໍ່ວິເສດວິໂສຫຍັງດອກ. ກໍເລີຍວ່າຕັດເລີຍເຮົາ. ນັ້ນແຫຼະ ອານາປານະສະຕິ ລົມຫາຍໃຈນີ້ເປັນທີ່ຢູ່ແຫ່ງອະລິຍະເຈົ້າທັງຫຼາຍ ແລະ ອານາປານະສະຕິນີ້ເປັນຕະຖາຄົດລະວິຫານ ຈັກບໍ່ລະ? ເປັນເຄື່ອງຢູ່ຂອງພະຕະຖາຄົດເຈົ້າ ຄືພະເຈົ້າເຮົາ ເພິ່ນກໍຢູ່ໂດຍອານາປານະສະຕິນີ້ແຫຼະ ຮູ້ລົມຫາຍໃຈເຂົ້າອອກ ນັ້ນເປັນຕຳລາຮູ້ລົມຫາຍໃຈເຂົ້າອອກ. ແຕ່ການຮູ້ລົມຫາຍໃຈເຂົ້າອອກຈິງໆ ມັນກໍຕ້ອງມີອີກອາການໜຶ່ງຂຶ້ນໄປ ຈັກວ່ານີ້ ຊິຂຽນໂດຍລະອຽດທັງເບິດບໍ່ໄດ້ ກໍເລີຍບອກວ່າໃຫ້ມີເຄື່ອງຢືນຢັນຮັບປະກັນຕົວເອງໄວ້ມັ້ງ ຄືອາການປີຕິ. ບັດນີ້ປີຕິມັນກໍມີປີຕິຫ້າ ຫຼວງພໍ່ກໍເລີຍວ່າເອົາປີຕິທີ່ນິ່ມນວນຢູ່ກາງຫົວກາງໜ້າຜາກນີ້ແຫຼະສາກ່ອນ ມາເປັນເຄື່ອງຢືນຢັນ. ນອກນັ້ນຄອຍຮູ້ວ່າມັນເຄື່ອນໄປບົນຫົວມັ້ງ ເຄື່ອນໜ້າອົກມັ້ງ ແຄ່ຮູ້ສຶກຕົວໃນເວທະນາ ໃນເວທະນາກໍຄືຮູ້ສຶກຕົວໃນຄວາມຮູ້ສຶກຕົວອີກອັນໜຶ່ງຄືອຸເບກຂານັ້ນເອງ. ອຸເບກຂາມັນເປັນເລື່ອງທີ່ຄົນບໍ່ຄ່ອຍໄດ້ສຳຜັດແມ່ນບໍ່? ເປັນເວທະນາໃນເວທະນາ ເລີຍເປັນອຸເບກຂາເວທະນານັ້ນເອງ. ໂດຍເອົາອາການປີຕິປາໂມດໄດ້ເກີດຂຶ້ນ ຈິດມັນເປັນຄວາມປາໂມດ. ຄົນເຮົາມັນບໍ່ຄິດເດ້ ມັນຈັ່ງເກີດຂຶ້ນໄດ້ ຄວາມຮູ້ສຶກນີ້ ເຈົ້າວ່າລະ? ຄວາມຮູ້ສຶກຂອງອຸເບກຂາທີ່ແຜ່ຊານອອກມາທາງຮ່າງກາຍ ຊາພະຄະໂລ ພິກຂຸ ບຸກຄົນຜູ້ຕັ້ງໝັ້ນຢູ່ໃນฌານດີແລ້ວ ມີຈິດຕັ້ງໝັ້ນ ມີຈິດອັນເປັນໜຶ່ງແລ້ວ ແລ້ວກໍປີຕິປາໂມດຍ່ອມເກີດຂຶ້ນ ມີຄວາມເບີກບານເກີດຂຶ້ນ ມີຄວາມຮູ້ສຶກຢູ່ໃນກາຍ ຮຽກວ່ານິວອນທັງໝົດເກີດຂຶ້ນໄມ່ໄດ້ ເພາະເຮົາມັນກະຈາຍຄວາມຄິດຫາບຸກຄົນສັດສິ່ງຂອງໃດ. ເມື່ອນິວອນເກີດບໍ່ໄດ້ ປັດສັດທິ ມີຄວາມສະຫງົບເຢັນໃຈ ເກີດຄວາມສະຫງົບອັນຫາປະມານບໍ່ໄດ້ ດ້ວຍຄວາມຮູ້ສຶກໂຕນີ້ແຫຼະ ເກີດຄວາມສະຫງົບເຢັນຢູ່ໃນຕົວເອງ ນິວອນກໍເກີດບໍ່ໄດ້ ປັດສັດທິ ສະມາທິ ກໍເລີຍເອີ້ນວ່າມັນ ເມື່ອຈິດຕັ້ງໝັ້ນແລ້ວ ເມື່ອຈິດຕັ້ງໝັ້ນແລ້ວ ມັນກໍເປັນເລື່ອງເຂົ້າສູ່ວິມຸດຕິບໍ່ຍາກ ແມ່ນບໍ່ລະ? ກໍແຄ່ແຊ່ຢູ່ຈັ່ງຊັ້ນແຫຼະ ເຮັດຢູ່ຈັ່ງຊັ້ນ ແຊ່ໃຫ້ຢູ່ຢ່າງນັ້ນ. ແລ້ວຈຶ່ງວ່າພວກເຮົາບໍ່ເຮັດ ມັນເລີຍຍາກ ພວກເຮົາຄິດເອົາເລີຍຍາກ. ແຕ່ຜູ້ກະທຳເປັນແລ້ວ ຄອຍສັງເກດຕົວເອງ ຄວາມຮູ້ສຶກຕົວເອງ ຫຼືປຽບທຽບໃນຂະນະຄິດເຖິງບຸກຄົນສັດສິ່ງຂອງ ເລື່ອງເກົ່າໆທັງເບິດນະ ຄົນຄິດເຖິງຫັ້ນນະ ບໍ່ມີຄິດເຖິງມື້ອື່ນໄດ້ດອກ ບໍ່ມີຜູ້ໃດຄິດເຖິງມື້ອື່ນໄດ້. ບໍ່ຮູ້ວ່າຫຍັງ ມື້ອື່ນມັນບໍ່ໄດ້ເປັນສັນຍາເດ້ ແມ່ນບໍ່? ມີຕັ້ງແຕ່ມື້ວານນີ້ ຊາດທີ່ແລ້ວ ກັບທີ່ແລ້ວ ສົງໄຂທີ່ແລ້ວ ຈັ່ງຄິດເຖິງໄດ້ ບັນທຶກໄວ້ ແມ່ນບໍ່ລະ? ອັນຂອງມື້ອື່ນມັນບັນທຶກບໍ່ໄດ້ເດ້ ເຈົ້າວ່າລະ? ເລີຍບໍ່ມີແນວຄິດເຖິງ ກໍເລີຍວ່າລະສັນຍາ ສັນຍາເວທະຍະນິໂຣດ ດັບສັນຍາຄືບໍ່ຄິດນຶກປຸງແຕ່ງ ກໍເລີຍເອົາລົມຫາຍໃຈນີ້ແຫຼະເປັນເຄື່ອງດັບ ເປັນເຄື່ອງລະ ເປັນເຄື່ອງຢຸດຄິດ. ແລ້ວພວກເຮົານີ້ຄືວ່າເອົາຍອດມັນໂລດເນາະ ເອົາຍອດມັນເລີຍ ບໍ່ຕ້ອງໄປບຳເພັນໃຫ້ຍາກດອກ. ເພິ່ນນັ້ນເຂົ້າປ່າເຂົ້າດົງ ອົດຫຼັບອົດນອນ ອົດເຂົ້າ ມັນທຳມະດາເດ້ ອົດຂີ້ອົດຍ່ຽວພ້ອມ. ກັ້ນລົມຫາຍໃຈ ລີ້ນດັນເພດານ ລົມອອກຫູສະຫຼົບສະໄຫຼ. ເຮົາກໍທົດສອບແບບເພິ່ນເບິດນັ້ນລະ ຫາກບໍ່ໄດ້ທ່ຽວສ່ຽວໜຶ່ງດອກ ແຕ່ທົດສອບເບິ່ງວ່າ ໂອ້ ມັນເປັນແບບນີ້ອີ່ຫຼີຊື່ໆ. ກັດແຂ້ວໄວ້ ລີ້ນດັນເພດານໄວ້ ຈັ່ງຊີ້ກໍເຮັດເບິ່ງ. ຫູນີ້ວຶ້ງໆໆ ພຸ້ນເດ້ ບໍ່ທຳມະດາເດ້. ກັ້ນລົມຫາຍໃຈ ມັນຊິ ໃຈຂາດ ມັນຊິທະລຸອອກກາງຫົວພຸ້ນຕົວະ. ທຳມະດາຄົນກັ້ນລົມຫາຍໃຈ ວ່າມັນຊິຕາຍຕົວະ ກໍຫາຍໃຈເອົາຕົວະ ຫາຍໃຈຂຶ້ນມາແລ້ວບໍ່ຕາຍ. ເຮັດທົດລອງຕາມທີ່ເພິ່ນວ່າມາຊື່ໆເດ້. ຫຼາຍຢ່າງທີ່ເຮັດທົດລອງມາແລ້ວ ໃນສຸດທ້າຍກໍເອົາຫຼັກສູດດຽວໂລດ ລົມຫາຍໃຈ ຊົງຊານຈະເລີນຊານດ້ວຍອານາປານະສະຕິ ແລ້ວກໍເອົາການປີຕິ ຫຼື ປະໂມດ ທີ່ເຮົາທຳໃຫ້ເກີດຂຶ້ນໄດ້ ເປັນເຄື່ອງຮັບປະກັນຕົວເອງວ່າເປັນຜູ້ຊົງຊານຈະເລີນຊານ ດ້ວຍໜຶ່ງ ດ້ວຍສອງ ດ້ວຍສາມ ແລ້ວມັນຊິເຂົ້າສູ່ອັບປະນາສະມາທິ ເປັນຜູ້ມີຈິດອັນມັງຫາປະມານໄມ່ໄດ້ ໄມ່ຫວັ່ນໄຫວກັບສິ່ງໃດສິ່ງໜຶ່ງທີ່ເຂົ້າມາກະທົບ ເພາະຈິດໄມ່ຄິດໄມ່ນຶກ ບໍ່ກະຈາຍຄວາມຄິດອອກຫາບຸກຄົນ ສັດ ສິ່ງຂອງ. ບຸກຄົນຜູ້ຜ່ານມາ ສັດທີ່ຜ່ານມາ ລົມທີ່ຜ່ານມາ ສຽງທີ່ຜ່ານມາ ໄມ່ຄິດໄມ່ນຶກໃນສຽງທີ່ມາ ຄືຮູ້ປ່ອຍ ຮູ້ວາງ ຮູ້ຜ່ານ ຮູ້ຜ່ານ ໄມ່ວ່າຂ້າງນອກຫຼືຂ້າງໃນເດ້ບັດນີ້. ຂ້າງນອກຄືເຮົາເຫັນກັນດຽວນີ້ ແຕ່ລະຄົນເຮົາເຫັນຢູ່ນີ້ ເຮົາກໍບໍ່ຄິດຫຍັງກັບເຂົາເລີຍ ເຫັນຊື່ໆ ເຫັນຜູ້ຊາຍ ຜູ້ຍິງ ຜູ້ເຖົ້າ ຮູ້ຈັກ ເຫັນ ແຕ່ວ່າບໍ່ຄິດ ຫັ້ນແຫຼະ. ສຽງໃດໆກໍຊ່າງ ເຮົາບໍ່ນຳເຂົ້າມາຄິດ ຮູບບໍ່ໄດ້ນຳເຂົ້າມາຄິດ ຮູບ ລົດ ກິ່ນ ສຽງ ບໍ່ນຳເຂົ້າມາຄິດ ຈິດໄມ່ຄິດໄມ່ນຶກ ເຮົາບໍ່ກະຈາຍຄວາມຄິດ ຈິດໄມ່ມີທີ່ຕັ້ງ. ເມື່ອບໍ່ມີທີ່ຕັ້ງ ມັນກໍບໍ່ມີໝ່ອງໄປ ບໍ່ມີໝ່ອງມາໜຶ່ງຕົວະ. ແຕ່ວ່າກໍເກາະຂ່າຍເຂົ້າໄວ້ ເຂົ້າໃຈບໍ່ນີ້? ເອົາຄວາມຮູ້ສຶກຕົງນີ້ກໍໄດ້ ຕົງນີ້ກໍໄດ້ ຕົງນີ້ກໍໄດ້ ຖ້າຜູ້ຝຶກເປັນແລ້ວ. ຖ້າບໍ່ທັນໄດ້ເປັນ ຢ່າຄິດເອົາໜາ. ຕາບໃດທີ່ຍັງມີຄວາມຄິດຢູ່ ຄວາມຮູ້ສຶກກໍຍ່ອມເກີດຕາມ. ຄວາມຮູ້ສຶກທີ່ເກີດຕາມ ພໍໃຈໄມ່ພໍໃຈເກີດ ພົບກໍເກີດຂຶ້ນ ເພາະຈິດມີທີ່ຕັ້ງ. ຕັ້ງກໍໝາຍເຖິງໄປຄິດເຖິງບຸກຄົນນັ້ນ ສັດນັ້ນ ບ້ານຫຼັງນັ້ນ ເລື່ອງລາວນັ້ນໆ ແມ່ນບໍ່ຊັ້ນ? ນັ້ນຮຽກວ່າຈິດມີທີ່ຕັ້ງ. ນັ້ນແຫຼະ ຈັ່ງວ່າໃຫ້ພວກເຮົາເອົາງ່າຍໆຊະ ຢືນເດີນນັ່ງນອນໃຫ້ມັນໄດ້ ລົມຫາຍໃຈກັບອຸນາໂລມ. ຕໍ່ມາລົມຫາຍໃຈບໍ່ມີ ບໍ່ມີບໍ່ແປວ່າບໍ່ຫາຍໃຈເດ້ ຢູ່ໃນອຸນາໂລມດ້ວຍຄວາມຮູ້ສຶກໜ່ວງໆໆ ນິ້ມເຢັນເຂົ້າໄປໃນກະດານໜ້າຜາກ. ບາງທີກໍໜຶບໜາບບົນຫົວມັງ ບາງທີກໍເກີດຂຶ້ນເລີຍ ວຶບຂຶ້ນລົງວ່າ ທຳການລະວັງເອົາ ແຊ່ຢູ່ເທົ່ານັ້ນແຫຼະ. ເຖິງມັນຈະເຄື່ອນບົນ ເຄື່ອນລ່າງ ເຄື່ອນກາງ ເຄື່ອນ ຫຼືມີສິ່ງຕ່າງໆ ຮຽກວ່ານິມິດຕ່າງໆ ເກີດຂຶ້ນແຊກຊ້ອນມາກໍຊ່າງ ຮູ້ເສີຍໆ ເຫັນເສີຍໆ ໄດ້ຍິນເສີຍໆ ຈັ່ງວ່າ ມັນເລີຍຊິເປັນຄືແຍກສາມສ່ວນບັດນີ້. ຄວາມຄິດຢ່າງໜຶ່ງ ຄວາມຮູ້ສຶກໃນກາຍກໍຢ່າງໜຶ່ງ ຜູ້ຮູ້ກໍຢູ່ຢ່າງໜຶ່ງ ເຫັນບໍ່ລະ? ຄວາມຄິດຖືກຮູ້ ຈັກວ່າ ນັ້ນເປັນສັງຂາລະຂັນ ເປັນປົກກະຕິຂອງມັນເອງ. ເໝືອນກັບຕາມີໜ້າທີ່ເຫັນ ເຂົ້າໃຈບໍ່ນີ້? ຕາມີໜ້າທີ່ເຫັນ ຫູມີໜ້າທີ່ໄດ້ຍິນເດ້ ບໍ່ຢາກໄດ້ຍິນກໍໄດ້ຍິນເດ້ເນາະ. ຕາເໝືອນກັນ ຈະມູກເໝືອນກັນ ຈິດມີໜ້າທີ່ຄິດ ແຕ່ວ່າສະຕິເປັນຜູ້ຄວບຄຸມຢູ່. ສະຕິກັບຜູ້ຮູ້ ຜູ້ຮູ້ກັບສະຕິຄືອັນດຽວກັນ ຈັກບໍ່ລະ? ເປັນສະຕິອັນບໍລິບູນ ເປັນສະຕິອັດຕະໂນມັດແລ້ວ ແລະ ຝຶກໄປ ນັ້ນແຫຼະ. ນິບພານມັນແປວ່າດັບເຢັນ ນິບພານແປວ່າບໍ່ຢາກ ແປວ່າບໍ່ຢາກຄືຫຍັງ ບໍ່ຢາກໄດ້ຫຍັງ ເຂົ້າໃຈບໍ່ລະ? ເຮັດຢູ່ແຄ່ນີ້ ທຸກຄົນມີສິດ ມີສິດ. ຄຳວ່າເຂົ້ານິບພານກໍເປັນຊື່ສົມມຸດຊື່ໆເດ້ ມັນບໍ່ເຂົ້າ ມັນບໍ່ອອກ ມັນບໍ່ໄປ ມັນບໍ່ມາ ມັນບໍ່ມີແນວຢາກ ເຂົ້າໃຈບໍ່ລະ? ນັ້ນແຫຼະ ແຕ່ວ່າໃຫ້ທຸກຄົນຝຶກເອົາ. ເຮົາບໍ່ໄດ້ໄປບຳເພັນທຸກຍາກໃນປ່າໃນດົງຄືເພິ່ນດອກເນາະ. ທີ່ຝຶກກຳມະຖານໄດ້ດີທີ່ສຸດທີ່ໄຫນ? ກໍທີ່ກາຍຕົວເອງ ກາຍ ເວທະນາ ຈິດ. ຄຳວ່າທຳກໍຄືທັງເບິດນັ້ນແຫຼະ ບໍ່ວ່າເລື່ອງຂອງນອກ ເລື່ອງຂ້າງໃນ. ເລື່ອງຂ້າງໃນຄືເລື່ອງຂອງຄວາມຄິດ ເລື່ອງອາລົມ ເລື່ອງຂ້າງນອກຄືຮູບ ລົດ ກິ່ນ ສຽງນີ້ແຫຼະ ທີ່ເຮົາເຫັນຢູ່ນີ້ແຫຼະ. ແຕ່ວ່າເຮົາຝຶກຈິດຕັ້ງໝັ້ນດີແລ້ວນີ້ ມັນກໍບໍ່ຫວັ່ນໄຫວ ບໍ່ຫວັ່ນໄຫວໄປໃນໂລກະທຳນັ້ນ ຈິດມັນກໍບໍ່ມີໝ່ອງຕັ້ງ ເຂົ້າໃຈບໍ່ນີ້? ຄຳວ່າຕັ້ງກໍຄືຄິດເຖິງ ແລ້ວກໍຄິດເຖິງ ມັນກໍບໍ່ຢາກໄດ້ ບໍ່ຢາກດີ ບໍ່ຢາກມີ ບໍ່ຢາກເປັນຫຍັງ ມັນກໍບໍ່ເປັນອີ່ຫຍັງເສຍເລີຍ ແມ້ແຕ່ນິບພານກໍໄມ່ຢາກໄປພຸ້ນນະ. ມັນວ່າງເຖິງຂັ້ນນັ້ນແຫຼະ ຢາກບໍ່ລະ? ເອົາ ສະມາທານ.